ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܚܘܪܙܐ ܕܗܓܝܢܐ ܐܬܘܪܝܐ ܝܘܢ ܥܠܘܟܘܢ، ܘܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢܝ ܐܝܟܐ ܕܒܚܝܐ ܝܬܘܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܦܪ̈ܓܢܢ ܡܘܚܒ̈ܐ، ܐܦܢ ܕܠܐ ܝܘܚ ܥܡܘܟܘܢ ܒܒܪܢܡܐ ܕܝܢ، ܐܦܢ ܕܐܩܠܬܢ ܐܝܕܬܢ ܐܣܝܪ̈ܐ ܝܢܐ ܒܕܐܗܐ ܐܝܟܢܝܘܬܐ ܩܕ ܝܠܗ ܓܘ ܐܬܪܢ، ܘܐܚܢܢ ܠܐ ܝܘܚ ܡܨܝܐ ܪܒܐ ܡܢܕܝܢ̈ܐ ܥܒܕܚ ܡܢ ܣܒܒ ܒܪܢܡܐ ܠܐ ܦܠܚܝ ܘܚܕܟܡܐ ܟܬܪ̈ܐ ܐܝܬܠܢ. ܐܝܢܐ ܒܟܠܗ ܠܒܢ ܐܚܢܢ ܝܘܚ ܥܡܘܟܘܢ، ܐܚܢܢ ܠܐ ܝܘܚ ܡܘܢܫܝܐ ܒܘܬ ܟܠ ܚܕ ܡܢܘܟܘܢ، ܗܡܫܐ ܬܚܪܚ ܠܘܟܘܢ ܘܟܠܘܫܐ ܝܘܚ ܩܕ ܗܘܝ ܠܢ ܝܣܘܪܐ ܥܡܘܟܘܢ، ܟܠܘܫܐ ܝܘܚ ܩܕ ܐܝܡܢ ܡܨܚ، ܡܘܕܝ ܚܝܠܐ ܐܝܬܠܢ، ܚܕ ܚܘܪܙܐ ܥܒܕܚ، ܚܕ ܡܢܕܝ ܥܒܕܚ ܩܕ ܐܗܐ ܝܣܘܪܐ ܒܝܠܗ ܒܝܠ ܕܝܢ ܘܕܝܘܟܘܢ ܗܡܫܐ ܗܘܐ. ܕܐܟܝ ܒܝܕܥܝܐ ܝܬܘܢ، ܗܓܝܢܐ ܐܬܘܪܝܐ ܘܙܘܕܐ ܡܢ 10 ܫܢ̈ܐ ܝܠܗ ܓܘ ܐܝܬܘܬܐ، ܘܪܒܐ ܚܘܪܙܐ ܗܘܝܢ ܠܗ ܗܠ ܐܕܝܐ، ܘܚܘܪܙܐ ܦܪܝܫܐ ܦܪܝܫܐ، ܥܡ ܙܡܪ̈ܐ، ܥܡ ܐܘܡܢ̈ܐ، ܥܡ ܨܝܪ̈ܐ، ܥܡ ܟܬܒ̈ܐ، ܘܦܪ̈ܨܘܦܐ ܦܪ̈ܝܫܐ ܘܪ̈ܒܝܐ ܘܫܪܟܐ. ܘܚܕ ܡܢ ܐܪ̈ܚܐ ܝܩܝܪ̈ܐ ܕܚܘܪܙܐ ܕܝܢ ܪܒܐ ܓܗ̈ܐ ܗܘܝܐ ܝܠܗ ܡܟܠܣܐ ܪܒܝ ܩܫܐ ܕܢܝܐܝܠ ܫܡܥܘܢ، ܐܘܦ ܕܝܠܗ ܓܘ ܐܬܪܐ ܕܣܘܝܕܢ. ܘܡܨܝܢ ܬܢܝܢ ܠܐ ܝܠܗ ܡܐܟ ܐܪܚܐ ܐܚܪܢܐ ܓܘ ܚܘܪܙܢ، ܡܨܝܢ ܬܢܝܢ ܩܕ ܝܠܗ ܚܕ ܡܢ ܗܕܡ̈ܐ ܕܗܓܝܢܐ ܐܬܘܪܝܐ، ܡܢ ܣܒܒ ܪܒܐ ܪܒܐ ܗܘܝܢ ܠܗ ܬܦܩܝܬܐ ܥܡ ܪܒܝ ܩܫܐ، ܘܚܘܪܙܐ ܩܕ ܪܒܝ ܩܫܐ ܓܢܗ ܒܘܨܡܢܐ ܝܠܗ ܘܡܘܨܠܝܐ ܝܠܗ ܓܘ internet، ܚܘܪܙܐ ܩܕ ܝܢܐ ܒܩܪܝܐ ܝܠܗ ܡܢ ܓܘ ܟܬܒ̈ܗ، ܩܕ ܦܝܫܐ ܝܠܗ ܒܘܨܡܢܐ ܒܝܕ ܪܒܝ، ܟܬܒܐ ܕܬܘܪܨ ܡܡܠܠܐ. ܐܢ ܚܘܪܙܐ ܟܠܗ ܡܘܨܠܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ، ܩܕ ܚܙܝܬܘܢ ܠܗܘܢ. ܘܐܕܝܐ ܠܐ ܝܘܢ ܒܥܝܐ ܪܒܐ ܡܪܝܚܢܐ ܥܠܘܟܘܢ، ܕܐܟܝ ܒܝܕܥܝܐ ܝܬܘܢ 21 ܒܝܪܚܐ ܕܫܒܛ، ܒܕܐܗܐ ܝܪܚܐ، ܝܠܗ ܝܘܡܐ ܬܒܝܠܝܐ ܠܫܢܐ ܕܝܡܐ. ܘܐܚܢܢ ܟܠ ܥܕܢܐ ܡܘܨܠܝܐ ܝܘܚ ܟܠ ܫܢܬܐ ܚܘܪܙܐ ܦܪܝܫܐ ܦܪܝܫܐ ܩܐ ܕܐܗܐ ܝܘܡܐ، ܥܠ ܐܝܩܪܐ ܕܠܫܢܢ، ܥܠ ܐܝܩܪܐ ܕܗܘ ܠܫܢܐ، ܚܕ ܡܢ ܟܡܐ ܥܬܝܩܐ ܠܫܢܐ ܓܘ ܕܘܢܝܐ، ܩܕ ܐܚܢܢ ܡܝܩܪܚ ܠܗ، ܢܛܪܚ ܠܗ ܘܠܐ ܡܢܫܚ ܠܗ. ܘܐܕܝܘܡ ܡܢܕܪܫ ܐܚܢܢ ܡܙܝܘܚܐ ܝܘܚ ܝܘܡܐ ܕܠܫܢܐ ܕܝܡܐ، ܝܘܡܐ ܬܒܝܠܝܐ ܠܫܢܐ ܕܝܡܐ، ܒܗܝܪܬܐ ܘܒܡܨܥܝܘܬܐ ܕܪܒܝ ܩܫܐ. ܐܕܝܐ ܠܐ ܝܘܢ ܒܥܝܐ ܡܪܝܚܢܐ ܥܠܘܟܘܢ، ܕܪܚ ܫܠܡܐ ܥܠ ܪܒܝ ܩܫܐ، ܘܐܢܐ ܫܒܩܢܘܟܘܢ ܥܡܗ ܘܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ. ܪܒܝ، ܪܒܐ ܒܫܝܢܐ، ܡܢܕܪܫ ܒܫܝܢܐ ܐܬܐ ܠܘܟ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܒܟܠ ܚܘܒܢ ܘܐܝܩܪܢ، ܪܒܐ ܒܚܕܝܐ ܝܘܢ ܘܡܢ ܓܒܐ ܕܓܢܝ ܘܡܢ ܓܒܐ ܕܪܒܝ ܣܡܝܪ ܚܘܫܒܐ، ܐܡܪܢ ܚܕܐ ܓܗܐ ܐܚܪܬܐ ܒܫܝܢܐ ܐܬܐ ܠܘܟ ܘܠܐ ܕܐܟܝ ܐܪܚܐ ܐܡܪܝ، ܕܐܟܝ ܚܕ ܗܕܡܐ ܕܗܓܝܢܐ ܐܬܘܪܝܐ. ܒܣܝܡܬܐ ܪܒܐ ܪܒܐ ܝܘܩܪܬܐ ܓܢܐ، ܩܐ ܕܐܗܐ ܥܘܬܕܐ ܘܐܗܐ ܡܩܪܒܬܐ ܕܡܩܪܒܐ ܠܟܝ، ܪܒܐ ܥܠܝܬܐ. ܗܘܝܬ ܪܒܐ ܒܣܝܡܬܐ، ܘܒܙܐ ܗܘܐ ܒܣܝܡܐ ܪܒܝ ܣܡܝܪ ܚܘܫܒܐ، ܥܡܟܝ ܕܝܬܘܢ ܢܒܘܠܐ ܠܩܕܡܐ ܐܗܐ ܟܢܠ، ܐܗܐ ܚܘܪܙܐ ܕܗܓܝܢܐ ܐܬܘܪܝܐ، ܗܘ ܕܡܡܛܘܝܐ ܝܠܗ ܩܐ ܒܢܝ̈ ܥܡܢ ܟܠ ܐܬܪܐ ܕܝܢܐ، ܡܡܛܘܝܐ ܝܠܗ ܩܬܝܗܝ ܪܒܐ ܡܢ ܫܘܠܢ̈ܐ ܡܪܐ ܕܝܘܬܪܢܐ ܘܦܝܕܐ، ܘܕܝܠܗ ܡܫܘܬܘܦܐ ܓܘ ܡܕܥܬܐ ܘܡܪܘܚܬܐ ܕܣܦܪܝܘܬܢ ܘܕܠܫܢܢ ܐܬܘܪܝܐ. ܘܕܐܗܐ ܫܘܠܐ ܕܝܬܘܢ ܒܥܒܕܗ ܚܕ ܫܘܠܐ ܪܒܐ ܓܢܒܪܐ ܝܠܗ ܘܪܒܐ ܡܪܐ ܕܝܘܬܪܢܐ ܘܦܝܕܐ ܝܠܗ ܩܐ ܒܢܝ̈ ܐܘܡܬܢ ܐܬܘܪܝܬܐ ܒܟܠ ܬܒܝܠ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܢ ܒܬܪ ܐܗܐ ܒܥܝܢ ܫܪܢ ܒܕܐܗܐ ܚܘܪܙܢ ܕܐܕܝܘܡ، ܐܝܟ ܕܐܡܪܚ ܕܝܠܗ ܒܘܬ ܡܙܝܚܬܐ ܕܝܘܡܐ ܕܠܫܢܐ ܬܒܝܠܝܐ. ܩܡ ܟܠ ܡܢܕܝ ܒܥܝܢ ܡܕܥܢ ܩܐ ܡܘܚܒ̈ܝ ܒܢܝ̈ ܐܘܡܬܝ، ܩܕ ܐܗܐ ܫܢܬܐ ܡܙܝܘܚܐ ܝܘܚ ܠܕܟܪܐ ܕ25 ܕܫܬܐܣܬܐ ܕܐܗܐ ܝܘܡܐ ܕܠܫܢܐ ܝܡܝܐ. ܝܥܢܝ ܩܡ 25 ܫܢ̈ܐ ܦܝܫܠܗ ܫܘܬܐܣܐ ܐܗܐ ܝܘܡܐ، ܦܝܫܠܗ ܡܘܬܒܐ ܐܗܐ ܝܘܡܐ، ܒܝܕ ܡܢܝ؟ ܒܝܕ ܫܘܬܐܣܐ ܕܝܘܢܣܟܘ، ܫܘܬܐܣܐ ܕܝܘܢܣܟܘ ܕܝܠܗ ܚܕ ܡܢ ܕܐܢ ܫܘܬܐܣ̈ܐ ܕܐܡܘ̈ܬܐ ܡܚܝܕ̈ܐ، United Nations. ܩܡ 25 ܫܢ̈ܐ ܐܝܟ ܕܐܡܝܪܝ ܒܝܪܚܐ ܕܫܒܛ ܡܘܬܒ ܠܗܘܢ ܐܗܐ ܝܘܡܐ، ܩܡ ܦܪܫܝ ܠܗ ܐܗܐ ܝܘܡܐ ܩܕ ܗܘܐ ܩܡ ܙܝܚܬܐ ܕܠܫܢܐ ܝܡܝܐ. ܦܐ ܐܕܝܐ ܐܗܐ ܫܢܬܐ ܒܘܬ ܕܐܗܐ ܝܢܐ ܐܢ 25 ܫܢ̈ܐ ܩܕ ܡܨܚ ܬܢܚ ܝܠܗ ܝܘܒܠܐ ܕܣܝܡܐ، ܝܘܒܠܐ ܕܣܝܡܐ. ܡܢ ܒܬܪ ܐܗܐ ܫܘܬܐܣܐ ܕܝܘܢܣܟܘ ܕܡܘܬܒ ܠܗ ܐܗܐ ܝܘܡܐ، ܐܘܦ ܟܢܘܫܝܐ، ܝܥܢܝ ܟܘܢܫܐ ܓܘܢܝܐ ܕܐܡܘ̈ܬܐ ܡܚܝܕ̈ܐ، ܝܥܢܝ Assembly General of United Nations، ܡܫܘܪܪ ܠܗ ܐܗܐ ܡܢܕܝ، ܘܦܝܫܠܗ ܡܙܘܝܚܐ ܡܢ ܟܠܗ ܐܡܘ̈ܬܐ، ܗܘܐ ܠܗ ܚܕ ܡܢܕܝ ܪܘܫܡܝܐ ܓܘ ܟܠܗ ܬܒܝܠ. ܒܐܡܪܐ ܝܠܗ ܐܗܐ ܫܘܬܐܣܐ ܓܢܗ، ܩܪܢ ܩܬܘܟܘܢ ܡܘܕܝ ܝܠܗ ܗܘ ܒܐܡܪܐ، ܚܪܬܐ ܒܗܡܙܡܢ ܒܘܬ ܠܫܢܐ ܕܓܢܢ ܐܚܢܢ. ܒܐܡܪܐ ܝܠܗ ܩܕ ܠܫܢܐ ܝܠܗ ܚܕ ܡܠܘܐܐ ܐܣܝܐ ܩܐ ܡܡܛܝܬܐ ܕܝܕܥܬܐ ܘܩܢܛܪܬܐ ܕܡܪܕܘܬܐ ܐܢܫܝܬܐ، ܘܐܢܢܩܝܘܬܐ ܩܐ ܡܠܦܬܐ ܘܩܐ ܫܘܫܛܐ ܕܠܫܢܐ ܘܕܣܦܪܝܘܬܐ. ܚܕ ܡܢܕܝ ܪܒܐ ܩܪܝܚܐ ܝܠܗ، ܝܥܢܝ ܡܘܒܝܢܐ ܝܠܗ، ܥܠ ܟܠ ܕܐܗܐ ܒܚܙܝܐ ܝܘܚ ܩܕ ܣܗܡܐ ܓܘܪܐ ܡܢ 8324 ܠܫܢ̈ܐ ܕܐܝܬ ܓܘ ܬܒܝܠ، 8324 ܐܠܦ̈ܐ ܠܫܢ̈ܐ، 8324 ܠܫܢ̈ܐ ܐܝܬ ܓܘ ܕܘܢܝܐ، ܓܘ ܩܢܛܐ ܬܠܩܐ ܝܢܐ. ܚܕ ܣܗܡܐ ܓܘܪܐ ܡܢܗ ܝܠܗ ܓܘ ܩܢܛܐ ܬܠܩܐ. ܣܒܒ ܥܘܠܡܐ، ܒܐܡܪܐ ܝܠܗ، ܐܗܐ ܫܘܬܐܣܐ ܝܠܗ ܒܐܡܪܐ ܡܢܕܝ، ܣܒܒ ܥܘܠܡܐ ܝܢ globalization ܘܫܘܚܠܦ̈ܐ ܫܘܬܦܝ̈ܐ ܚܝܠܢ̈ܐ ܕܒܪܝܐ ܝܢܐ ܐܕܝܘܡ ܓܘ ܕܘܢܝܐ. ܒܘܬ ܐܗܐ، ܣܢܕܬܐ ܘܡܛܘܪܬܐ ܕܣܝܣܬܡ̈ܐ ܘܪ̈ܝܙܐ ܠܢܝܫܐ ܕܚܡܝܬܐ ܕܗܩܘܬܐ ܕܩܪܝܐ ܘܝܠܦܬܐ ܒܠܫܢܐ ܕܝܡܐ، ܚܕ ܡܢܕܝ ܪܒܐ ܪܒܐ ܐܠܨܝܐ ܝܠܗ ܩܐ ܬܘܪܨܐ ܕܦܠܛܐ ܕܡܠܦܢܘܬܐ. ܘܦܝܫܬܐ ܝܠܗ ܝܕܝܥܬܐ ܩܕ ܝܠܘܦ̈ܐ ܕܩܘܒܠ ܠܗܘܢ ܕܪܫܐ ܒܠܫܢܐ ܝܡܝܐ، ܟܐ ܗܘܝ ܒܘܫ ܡܗܝܪ̈ܐ ܠܦܪܡܘܝܐ ܘܡܫܘܬܘܦܐ ܒܝܘܠܦܢܐ ܘܒܪܢܝܐ ܩܪܝܛܝܩܝܐ، ܬܚܡܢܬܐ ܩܪܝܛܝܩܝܬܐ. ܝܥܢܝ ܐܢ ܝܠ̈ܐ ܙܥܘܪ̈ܐ ܕܒܠܫܢܐ ܕܝܡܐ ܒܩܪܝܐ ܝܢܐ، ܗܘܝܐ ܝܢܐ ܪܒܐ ܒܘܫ ܡܗܝܪ̈ܐ، ܒܘܫ ܡܨܝܢ̈ܐ ܩܐ ܝܠܦܬܐ ܕܠܫܢ̈ܐ ܐܚܪ̈ܢܐ ܙܐ، ܘܩܐ ܫܘܬܦܬܐ، ܡܫܪܟܬܐ ܓܘ ܝܘܠܦܢܐ ܘܓܘ ܪܢܝܐ ܩܪܝܛܝܩܝܐ، ܓܘ ܬܚܡܢܝܬ̈ܐ ܩܪܝܛܝܩܝ̈ܐ. ܘܒܐܡܪܐ ܝܠܗ ܘܝܠܦܬܐ ܒܣܓܝܐܘܬܐ ܕܠܫܢ̈ܐ، ܝܥܢܝ ܪܢܝܐ ܩܪܝܛܝܩܝܐ ܐܝܟ ܕܐܡܝܪܝ، ܘܒܝܠܦܬܐ ܣܓܝܐܘܬܐ ܕܠܫܢ̈ܐ ܪܒܐ. ܝܥܢܝ ܝܠ̈ܐ ܙܥܘܪ̈ܐ ܕܒܩܪܝܐ ܝܢܐ ܒܠܫܢܐ ܕܝܡܐ، ܡܨܝܐ ܝܢܐ ܝܠܦܝ ܠܫܢ̈ܐ ܐܚܪ̈ܢܐ ܪܒܐ. ܘܒܦܪܝܫܘܬܐ ܒܠܫܢ̈ܐ ܕܥܡ̈ܐ ܒܨܝܪ̈ܐ، minorities، ܘܒܠܫܢ̈ܐ ܫܪܫܝ̈ܐ، ܐܨܠܝ̈ܐ. ܠܐ ܐܚܟܝ ܟܐ ܗܝܪܐ ܠܝܠܘܦ̈ܐ، ܐܠܐ ܟܐ ܡܩܘܝܐ ܘܡܥܡܩܐ ܠܐܣܘܪ̈ܐ ܒܝܢ ܝܘܠܦܢܐ ܘܡܪܕܘܬܐ. ܐܗܐ ܝܠܦܬܐ ܕܠܫܢܐ ܕܝܡܐ. ܘܐܗܐ ܟܐ ܡܢܒܠ ܠܒܢܝܬܐ ܕܚܕܟܡܐ ܫܘܬܦܘܝܬ̈ܐ ܪܘܝܚ̈ܐ ܡܫܘܝ̈ܐ. ܐܗܐ ܡܢܕܝ ܟܐ ܡܥܒܕ ܐܢ ܠܫܢܐ ܕܝܡܐ ܦܐܫ ܦܪܝܣܐ، ܦܐܫ ܝܠܝܦܐ، ܒܬ ܥܒܕ ܩܕ ܫܘܬܦܘܬܐ، ܩܕ ܡܒܪܐ ܬܪܨ ܡܗܘܐ ܫܘܬܦܘܝܬ̈ܐ ܒܘܫ ܪܘܝܚܐ ܘܒܘܫ ܡܫܘܝܐ، ܝܥܢܝ ܗܘܝ ܡܫܘܝܐ ܥܡ ܐܘܚܕܕܐ. ܫܒܘܩ ܡܢ ܟܠ ܕܐܗܐ، ܠܫܢܐ، ܝܢ ܠܫܢ̈ܐ ܝܠܗ، ܝܢ ܝܢܐ، ܐܢܝ ܚܘܫܟ̈ܐ، tools، ܚܘܫܟ̈ܐ، ܝܥܢܝ ܕܣܓܝ̈ܐ، ܝܢ أدوات، ܠܫܢܐ ܕܥܪܒܝ، tools، ܠܫܢܐ ܕܐܢܓܠܝܣ، ܒܘܫ ܚܝܠܢ̈ܐ ܩܐ ܢܛܪܬܐ ܘܡܛܘܪܬܐ ܕܚܕܐ ܝܪܬܘܬܐ ܕܚܕܐ ܐܘܡܬܐ ܘܕܟܠܗ ܐܡܘܬ̈ܐ. ܘܗܪ ܒܗܝ ܥܕܢܐ ܐܝܬܠܗ ܝܘܩܪܐ ܘܐܠܨܝܘܬܐ ܓܘܪܐ ܩܐ ܚܝܘܬܐ ܕܒܢܝ̈ܢܫܐ ܥܠ ܦܬܐ ܕܐܪܥܐ. ܡܛܠ ܡܣܒܒ ܝܢܐ ܥܡܘܕ̈ܐ ܝܢ ܣܛܘܢ̈ܐ ܐܘܣܝܝ̈ܐ، substantials، ܕܗܝܝܘܬܐ ܘܕܣܢܕ̈ܐ ܐܣܝ̈ܐ ܩܐ ܐܣܘܪ̈ܐ ܫܘܬܦܝ̈ܐ ܘܩܐ ܚܝܕܝܘܬܐ، integration، ܚܝܕܝܘܬܐ، integration، ܓܘ ܚܕܐ ܫܘܬܦܘܬܐ ܝܢ ܐܬܪܐ. ܐܚܢܢ ܐܗܐ ܡܢܕܝ ܒܚܙܝܐ ܝܘܚ ܓܘ ܕܐܢܐ ܐܬܪ̈ܘܬܐ ܕܓܠܘܬܐ ܕܝܘܚ. ܐܚܢܢ ܒܚܙܝܐ ܝܘܚ ܓܢܢ ܓܘ ܚܕ ܫܘܬܦܘܬܐ ܦܪܝܫܬܐ ܡܢ ܕܝܘܚ ܗܘܝܐ ܓܘܗ، ܚܕ ܠܫܢܐ ܦܪܝܫܐ ܡܢ ܕܝܘܚ ܗܘܝܐ ܓܘܗ، ܚܕ، ܡܘ ܬܢܚ، ܣܦܪܝܘܬܐ ܘܚܕ ܦܨܠܐ ܕܡܕܥܬܐ ܕܪܚܫܐ ܘܕܪܢܝܐ، ܬܚܡܢܝܬ̈ܐ ܦܪܝܫܬܐ. ܩܐ ܛܘܦܣܐ ܐܢܐ ܒܦܪܝܫܘܬܐ ܓܘ ܕܐܗܐ ܐܬܪܐ ܕܣܘܝܕܢ، ܪܒܐ ܚܙܐ ܠܝ ܓܘ ܫܪܝܬܐ ܩܕ ܦܪܝܫܬܐ ܝܠܗ ܪܒܐ ܐܘܪܚܐ ܕܐܢ ܐܢܫ̈ܐ ܠܐܟܐ ܕܡܕܘܥܐ ܝܢܐ ܒܘܬ ܪܓܫܝܬܝܗܝ ܘܬܚܡܢܝܬܝܗܝ ܡܢ ܕܐܚܢܢ ܟܐ ܥܒܕܚ. ܝܥܢܝ ܐܝܬܠܗܘܢ ܚܕ ܡܠܘܐܐ، ܐܝܬܠܗܘܢ ܚܕ ܦܨܠܐ ܦܪܝܫܐ. ܐܝܬܐ ܐܢܐ ܫܘܪܝ ܠܦ ܠܝ ܓܠܕܐ ܐܗܐ ܡܣܒܒ ܡܘ، ܘܪܒܝܬܐ ܕܟܐ ܡܠܦܐ ܗܘܐ ܠܢ ܒܐܡܪܐ ܝܗܘܐ، ܗܐ، ܐܢ ܡܢܘܟܘܢ ܐܝܬܠܗܘܢ ܪܒܐ ܝܕܥܬܐ ܒܠܫܢܐ ܝܡܝܐ ܕܝܢܐ ܗܘܝܐ ܓܘܗ، ܒܬ ܝܠܦܝ ܒܘܫ ܙܘܕܐ ܘܒܬ ܦܪܡܝ ܒܘܫ ܙܘܕܐ ܐܗܐ ܠܫܢܐ ܚܕܬܐ ܕܒܬ ܝܠܦܝܬܘܢ ܓܘ ܕܐܗܐ ܐܬܪܐ. ܗܪ ܗܕܟ ܝܗܘܐ. ܘܐܢܐ ܓܢܝ ܗܠܒܬ ܝܠܝܦܢ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܗܘܝܢ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܩܪܝܢ ܠܫܢ̈ܐ ܦܪ̈ܝܫܐ. ܒܘܬ ܕܐܗܐ ܪܒܐ ܝܘܢ ܪܓܝܫܐ ܐܝܡܢ ܕܚܙܢ ܕܐܟܝ ܝܠܗ ܦܘܪܫܘܢܝܐ، ܟܐ ܪܓܫܢ ܓܠܕܐ ܠܦܘܪܫܘܢܝܐ ܕܐܝܬܢ ܒܐܘܪܚܐ ܕܡܕܥܬܐ ܕܡܠܬ̈ܐ ܦܪ̈ܝܫܐ، ܐܡܘܬ̈ܐ ܦܪ̈ܝܫܐ، ܥܡܐ ܦܪܝܫܐ، ܒܠܫܢ̈ܐ ܦܪ̈ܝܫܐ، ܥܠ ܬܚܡܢܝܬ̈ܐ، ܡܕܥܬܐ ܠܬܚܡܢܝܬ̈ܐ ܘܠܪܚܫܐ ܕܝܗܝ. ܘܒܘܬ ܕܐܗܐ ܐܚܢܢ ܦܝܫܠܢ ܥܒܝܕܐ ܡܚܘܝܕܐ ܒܘܫ ܙܘܕܐ. ܐܢܝ ܕܝܢܐ ܗܕܟܐ ܕܐܝܬܠܗܘܢ ܠܫܢܐ ܝܡܝܐ، ܝܠܝܦܐ ܒܠܫܢܐ ܝܡܝܐ، ܝܢ ܡܢ ܙܥܘܪܘܬܗ ܫܡܝܥܐ ܠܫܢ̈ܐ ܦܪ̈ܝܫܐ، ܒܘܫ ܓܠܕܐ ܟܐ ܦܝܫܝ ܥܒܝܕܐ integration، ܚܘܝܕܐ ܓܘ ܫܘܬܦܘܬܐ ܚܕܬܐ ܕܟܐ ܚܝܝ ܓܘܗ. ܥܠܬܐ ܕܦܫܡܬܐ ܝܠܗ، ܒܐܡܪܐ ܝܠܗ ܝܘܢܣܟܘ، ܩܕ ܪܒܐ ܡܢ ܠܫܢ̈ܐ ܒܬܠܩܐ ܝܢܐ ܘܦܝܫܐ ܝܢܐ ܬܪܝܟܐ، ܦܝܫܐ ܝܢܐ ܫܒܝܩܐ. ܘܐܗܐ ܡܥܢܝܘܗ ܝܠܗ ܩܕ ܟܠܗ ܗܘ ܝܘܬܪܢܐ ܡܪܕܘܬܢܝܐ ܘܪܢܝܝܐ ܕܬܚܡܢܬܐ، ܐܘܦ ܗܘ ܒܬܠܩܐ ܝܠܗ ܥܡܗ. ܐܗܐ ܒܕܘܙܘܬܐ ܝܠܗ ܚܕ ܚܘܣܪܢܐ، ܗܡܫܐ ܟܐ ܬܢܢ، ܚܘܣܪܢܐ ܝܠܗ ܩܐ ܫܘܬܦܘܬܐ ܐܢܫܝܬܐ ܓܘܢܝܬܐ. ܐܝܡܢ ܕܚܕ ܠܫܢܐ ܥܡ ܕܟܠ ܕܗܝ ܣܦܪܝܘܬܗ، ܥܡ ܕܗܝ ܐܘܪܚܐ ܦܪܝܫܬܐ ܕܡܕܥܬܐ ܕܪܢܝܐ ܘܕܪܚܫܐ ܐܢܫܝܐ ܒܬܠܩܐ ܝܠܗ. ܝܥܢܝ ܗܘܝܐ ܝܠܗ ܚܕ ܒܨܘܪܘܬܐ ܓܘ ܕܐܗܐ ܓܘܫܡܐ ܬܒܝܠܝܐ ܕܝܕܥܬܐ، ܕܝܕܥܬܐ ܘܕܝܘܠܦܢܐ ܐܢܫܝܐ. ܒܐܡܪܐ ܝܠܗ ܘܫܘܬܐܣܐ ܕܝܘܢܣܟܘ ܡܕܘܥܐ ܝܠܗ ܩܕ ܡܢ ܡܢܝܢܐ 8324 ܠܫܢ̈ܐ ܦܝܫܐ ܝܢܐ ܡܘܦܠܚܐ ܐܕܝܘܡ ܐܚܟܝ 7000. ܐܝܢܐ ܐܢܝ ܠܫܢ̈ܐ ܕܟܐ ܦܝܫܐ ܝܗܒܠܬܐ ܩܬܝܗܝ ܐܠܨܝܘܬܐ ܓܘ ܚܩܠܐ ܕܝܘܠܦܢܐ، ܐܝܢܐ ܚܕܟܡܐ ܐܡܐ ܐܚܟܝ. ܝܥܢܝ ܡܢ 8324، ܐܢ ܠܫܢ̈ܐ ܕܐܕܝܘܡ ܝܘܡܐ ܐܝܬܠܗܘܢ ܚܕ ܓܪܐ ܝܢ role ܐܢܢܩܝܐ ܓܘ ܚܝܘܬܐ ܕܒܪܢܫܘܬܐ ܐܕܝܘܡ ܝܘܡܐ ܥܠ ܦܬܐ ܕܐܪܥܐ، ܐܝܢܐ ܐܚܟܝ ܚܕܟܡܐ ܐܡܝ̈ܐ. ܡܢ 8000 ܘܚܕܟܡܐ ܦܝܫܐ ܝܢܐ ܚܕܟܡܐ ܐܡܝ̈ܐ. ܐܝܢܐ ܗܠܐ ܒܐܡܪܐ ܝܠܗ ܒܘܫ ܒܨܘܪܐ ܝܢܐ ܡܢ ܕܐܗܐ ܠܫܢܐ ܕܟܐ ܦܝܫܝ ܡܘܦܠܚܐ ܓܘ ܚܩܠܐ ܡܢܝܢܝܐ، ܝܥܢܝ digital. ܓܘ digital، ܓܘ computer، ܓܘ ܕܐܢܝ ܫܘܠܢ̈ܐ ܐܠܟܬܪܘܢܝ̈ܐ، ܒܐܡܪܐ ܪܒܐ ܒܘܫ ܚܕܟܐ ܝܢܐ ܗܠܐ ܡܢ ܕܐܢܝ 100 ܕܦܝܫܐ ܝܢܐ ܡܘܦܠܚܐ ܐܕܝܘܡ ܓܘ ܕܐܗܐ ܚܩܠܐ ܡܢܝܢܝܐ digital. ܗܠܒܬ ܒܬܪ ܕܐܗܐ ܡܕܥܬܐ ܒܘܬ ܓܫܩܝܬ̈ܐ ܘܡܘܕܥܢܘܝܬ̈ܐ ܕܐܗܐ ܫܘܬܐܣܐ ܕܝܘܢܣܟܘ، ܗܘ ܕܡܘܬܒ ܠܗ ܐܗܐ ܝܘܡܐ، ܕܥܪܚ ܠܠܫܢܐ ܕܓܢܢ. ܒܥܝܢ ܐܕܝܐ ܗܡܙܡܢ ܒܘܬ ܠܫܢܐ ܕܓܢܢ. ܐܢܐ ܒܕܘܙܘܬܐ ܗܡܫܐ ܪܓܝܫܐ ܝܘܢ ܡܢ ܣܘܪܘܬܝ ܩܕ ܠܫܢܢ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܪܒܐ ܐܢܢܩܝ̈ܐ ܩܐ ܒܪܢܫܘܬܐ. ܪܒܐ ܐܢܢܩܝ̈ܐ ܓܘ ܕܐܗܐ ܚܩܠܐ ܕܝܘܠܦܢܐ ܕܒܢܝ̈ܢܫܐ. ܡܢ ܣܒܒ ܐܝܟ ܕܐܡܝܪܗ ܚܬܢ ܓܢܐ، ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܐܣܝ̈ܐ ܕܓܘ ܕܘܢܝܐ، ܡܢ ܕܐܢܝ ܥܬܝܩ̈ܐ. ܘܠܐ ܒܣ ܝܠܗ ܚܕ ܠܫܢܐ ܥܬܝܩܐ، ܐܝܢܐ ܚܕ ܠܫܢܐ ܕܐܝܬ ܠܗ ܘܐܝܬ ܗܘܐ ܠܗ ܣܦܪܝܘܬܐ ܘܐܝܬ ܗܘܐ ܠܗ ܡܕܝܢܝܘܬܐ، ܝܥܢܝ civilization ܥܡܗ. ܒܪܝܐ ܝܗܘܐ ܘܡܘܒܪܝܐ ܝܗܘܐ ܚܕܐ civilization، ܚܕܐ ܡܕܝܢܝܘܬܐ ܪܒܐ ܚܝܠܢܬܐ ܒܗܝ ܥܕܢܐ ܓܘ ܒܢܝ̈ܢܫܐ. ܗܢܘ ܕܝܢ ܠܫܢܐ ܐܟܕܝܐ، ܒܒܠܝܐ، ܐܬܘܪܝܐ، ܐܪܡܝܐ. ܕܐܕܝܘܡ ܝܘܡܐ ܐܚܢܢ ܗܡܙܘܡܐ ܝܘܚ ܚܕ ܡܢ ܦܪ̈ܥܐ ܕܐܗܐ ܠܫܢܐ. ܚܕ ܡܢ ܦܪ̈ܥܐ ܕܐܗܐ ܠܫܢܐ، ܘܕܝܘܚ ܒܩܪܝܐ ܪܒܐ ܕܘܙ ܠܫܢܐ ܐܬܘܪܝܐ. ܕܚܕܟܡܐ ܡܢ ܐܚܘܢܘ̈ܬܢ ܕܫܪܘܟܐ ܝܢܐ ܥܡܢ ܓܘ ܕܐܗܐ ܗܝܝܘܬܐ ܕܒܝܬ ܢܗܪܝܢ، ܒܠܟܐ ܠܐ ܝܢܐ ܒܩܒܠܐ ܕܐܡܪܚ ܠܗ ܐܬܘܪܝܐ، ܐܡܪܐ ܝܢܐ ܠܐ، ܬܢܝ ܡܢ ܐܚܟܝ ܣܘܪܝܝܐ. ܐܝܢܐ ܠܐ ܝܢܐ ܒܝܕܥܝܐ ܩܕ ܣܘܪܝܝܐ ܐܬܝܬܐ ܝܠܗ ܡܢ ܐܣܘܪܝܐ، ܡܢ ܐܣܝܪܘܣ ܕܝܘܢܝܐ، ܣܒܒ ܝܘܢܝ̈ܐ ܟܐ ܩܪܝ ܗܘܘ ܠܗ ܠܫܢܐ ܐܬܘܪܝܐ Assyrian، ܘܩܐ ܐܬܘܪܝܐ ܟܐ ܩܪܝ ܗܘܘ ܐܣܝܪܘܣ، ܘܣܘܪܝܐ ܐܬܐ ܠܗ ܡܢ ܕܐܝܐ، ܒܡܢܦܠܬܐ ܕܐ، ܡܢ ܣܒܒ ܝܗܘܢ ܓܘ ܓܪܡܛܝܩܐ ܕܠܫܢܐ ܝܘܢܝܐ ܐ، ܐܠܦ ܐܝܡܢ ܕܐܬܝܐ ܓܘ ܫܪܝܬܐ ܕܚܒܪܐ، ܝܥܢܝ ܡܥܢܝܘܗ ܝܠܗ ܠܐ، ܡܥܢܝܘܗ ܝܠܗ ܓܪܬܐ، ܝܢ ܢܦܝܬܐ ܕܗܘ ܡܢܕܝ، ܝܥܢܝ ܠܐ ܣܘܪܝܝܐ، ܠܐ ܐܬܘܪܝܐ، ܠܐ ܝܘܢܝܐ. ܐܝܡܝܐ ܡܢ ܗܕܟ ܐܝܐ ܐܠܦ ܢܦܠܗ، ܦܝܫܠܗ ܐܚܟܝ ܣܝܪܘܣ، ܘܩܝܠܐ ܠܢ ܐܚܢܢ ܐܝܡܢ ܕܟܪܣܛܝܢܘܬܐ ܐܬܐ ܠܗ، ܥܒܝܕܐ ܠܢ ܣܘܪܝܝܐ. ܡܢ ܗܕܟ ܣܘܪܝܝܐ ܝܥܢܝ ܐܬܘܪܝܐ، ܝܢ ܐܫܘܪܝܐ، ܗܪ ܗܘ ܡܢܕܝ ܝܠܗ. ܐܢܝ ܚܒܪ̈ܢܐ ܟܠ ܐܝܬܠܗܘܢ ܗܪ ܗܘ ܡܥܢܝܐ. ܒܪܡܙܐ ܝܢܐ ܗܪ ܠܕܗܘ ܡܢܕܝ. ܐܘܟܝ. ܒܐܡܪܐ ܝܘܚ ܩܕ ܐܗܐ ܠܫܢܢ ܐܬܘܪܝܐ، ܐܢܐ ܟܬܢܐ ܐܝܐ ܐܡܝܪܐ ܝܘܢ ܩܐ ܪܒܐ ܡܢ ܕܘܣܬܝ ܣܘܝܕܝ̈ܐ ܙܐ، ܟܗܢ̈ܐ ܘܐܚܪ̈ܢܐ ܣܦܪ̈ܝܐ، ܩܕ ܐܢܐ ܒܚܙܝܐ ܝܘܢ ܚܕ ܚܘܣܪܢܐ ܓܘܪܐ ܝܠܗ ܐܢ ܐܗܐ ܠܫܢܐ ܬܠܩ ܘܟܠܗ ܗܝ ܣܦܪܝܘܬܐ، ܟܠܗ ܗܝ ܣܦܪܝܘܬܐ ܕܐܝܬܠܗ ܗܐ ܡܢ 4، 5 ܐܠܦ̈ܐ ܫܢ̈ܐ. ܗܠܒܬ ܐܚܢܢ ܐܝܟ ܕܟܬܝܒܐ ܝܘܢ ܓܘ ܐܘܬܕܐ ܕܟܬܒܝ ܕܓܪܡܛܝܩܝ ܕܠܫܢܐ ܐܬܘܪܝܐ ܐܬܪܝܐ، ܩܕ ܡܢ ܣܒܒ ܐܝܟܢܝܘܝܬ̈ܐ ܦܘܠܝܛܝܩܝ̈ܐ، ܐܝܩܘܢܘܡܝ̈ܐ، ܘܐܘܦ ܙܐ ܕܫܝܢܝܘܬܐ، ܝܥܢܝ security، ܕܥܒܪܢ ܓܘܗ، ܥܒܪܢ ܓܘܗ ܒܢܝ̈ ܐܘܡܬܢ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܩܐ ܪܒܐ ܫܢ̈ܐ، ܡܢ ܣܒܒ ܦܠܫ̈ܐ، ܩܛܠܐ ܕܗܘܐ ܠܗܘܢ، ܒܢܝ̈ ܥܡܢ ܐܬܘܪ̈ܝܐ ܫܒܝܩ ܠܗܘܢ، ܦܝܫܠܗܘܢ، ܝܥܢܝ ܦܝܫܠܗܘܢ مجبور، ܦܝܫܠܗܘܢ ܩܛܝܪ̈ܐ ܩܕ ܫܒܩܝ ܪܒܐ ܡܢ ܕܐܢܝ ܟܫܝܪܘܝܬ̈ܐ ܣܦܪ̈ܝܐ ܠܫܢܝ̈ܐ ܕܝܗܝ، ܘܠܫܢܐ ܗܡܙܡܬܝܗܝ ܗܘܐ ܠܗ ܐܚܟܝ ܡܩܘܝܣܬܐ ܓܘ ܚܕܟܡܐ ܡܢ ܚܩܠܐ ܕܚܝܘܬܐ، ܚܩܠܐ ܕܚܝܘܬܐ ܕܐܟܠܬܐ، ܕܫܬܝܬܐ، ܕܙܪܥܘܬܐ، ܘܕܚܙܕܐ، ܘܕܐܢܝ ܡܪܥܝܬܐ ܕܥܪ̈ܒܐ ܘܫܘܠܢ̈ܐ ܕܒܝܬܘܬܐ ܐܚܟܝ. ܠܐ ܩܡ ܗܘܝ ܠܗܘܢ ܦܪܣܬ ܩܕ ܡܨܝ ܡܢܕܪܫ ܡܣܡܝ ܒܠܐ ܝܢ ܦܠܚܝ ܓܘ ܕܐܢܝ ܚܩܠܐ ܕܣܦܪܝܘܬܐ. ܐܝܢܐ ܥܡ ܕܐܝܢ ܐܝܬܠܢ ܚܕܟܡܐ ܟܬܒ̈ܐ ܟܬܝܒ̈ܐ ܓܘ ܕܗܝ ܥܕܢܐ، ܐܘܦ ܙܐ ܟܬܒ̈ܐ ܣܦܪ̈ܝܐ، ܐܚܟܝ ܣܗܡܐ ܓܘܪܐ ܡܢܝܗܝ ܝܗܘܐ ܓܘ ܚܩܠܐ ܕܬܘܕܝܬܐ ܡܫܝܚܝܬܐ، ܓܘ ܚܩܠܐ ܬܐܘܠܘܓܝܐ ܘܪܘܚܢܝܘܬܐ ܡܫܝܚܝܬܐ. ܣܒܒ ܕܐܗܐ ܐܝܟܢܝܘܬܐ ܕܥܒܝܪܗ ܓܘܗ ܒܢܝ̈ ܐܘܡܬܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܒܐܡܪܐ ܝܘܢ ܓܘ ܕܗܘ ܟܬܒܝ ܩܕ ܡܢ ܒܬܪ ܦܠܫܐ ܩܕܡܝܐ، ܐܝܡܢ ܕܒܢܝ̈ ܥܡܢ ܗܘܐ ܠܗܘܢ ܡܫܚܛܐ، ܝܥܢܝ ܓܠܘܝܐ، ܓܘ ܕܘܟܢ̈ܐ ܐܚܪ̈ܢܐ، ܫܒܝܩܐ ܠܗܘܢ ܕܘܟܢ̈ܐ ܕܝܗܝ، ܚܒܝܛ ܠܗܘܢ ܓܘ ܐܘܕܠܐ، ܚܒܝܛ ܠܗܘܢ ܩܘܒܚܝܬ̈ܐ، ܗܘܐ ܠܗܘܢ ܩܘܒܚܝܬ̈ܐ ܓܘܪ̈ܐ ܡܢ ܡܬܘܬ̈ܐ ܘܡܢ ܦܢܝܬ̈ܐ ܦܪ̈ܝܫܐ ܕܒܚܝܐ ܝܗܘܘ ܓܘܝܗܝ. ܓܘ ܕܐܢܝ ܩܘܒܚܝܬ̈ܐ ܫܩܠ ܠܗܘܢ ܝܗܒ ܠܗܘܢ ܡܘܕܠܐ ܐܢܝ ܠܥܙ̈ܐ ܕܐܝܬ ܗܘܐ ܠܗܘܢ ܐܢ ܐܢܫ̈ܐ، ܐܢ ܒܢܝ̈ ܡܠܬܢ، ܒܐܬܝܐ ܝܗܘܘ ܡܢ ܡܬܘܬ̈ܐ ܘܡܢ ܦܢܝܬ̈ܐ ܦܪ̈ܝܫܐ، ܕܩܐ ܪܒܐ ܫܢ̈ܐ ܝܗܘܘ ܪܚܩܐ ܡܢ ܐܘܕܠܐ، ܡܢ ܣܒܒ ܕܗܝ ܐܝܟܢܝܘܬܐ ܦܘܠܝܛܝܩܝܬܐ ܘܚܪܒܐ ܕܐܝܬ ܗܘܐ. ܐܝܬ ܫܘܪܐ ܠܗܘܢ ܝܗܒܐ ܫܩܠܐ، ܗܘܐ ܠܗ ܐܗܐ ܦܠܝܛ ܠܗ ܡܢ ܕܐܗܐ ܫܪܬܐ ܕܐܢܝ ܟܠ ܠܥܙ̈ܐ ܥܡ ܐܘܕܠܐ، ܦܠܝܛ ܠܗ ܐܗܐ ܠܥܙܐ ܚܕܬܐ، ܐܗܐ ܠܫܢܐ ܚܕܬܐ ܕܟܐ ܩܪܚ ܠܗ، ܚܕܟܡܐ ܒܩܪܝܐ ܝܢܐ ܣܘܕܝܐ، ܚܕܟܡܐ ܒܩܪܝܐ ܝܢܐ ܠܫܢܐ ܐܬܘܪܝܐ ܚܕܬܐ، ܘܚܕܟܡܐ ܒܩܪܝܐ ܝܢܐ ܠܫܢܐ ܐܬܘܪܝܐ ܕܪܝܐ، ܘܐܢܐ ܕܡܚܘܒܐ ܝܘܢ ܩܪܢ ܠܗ ܠܫܢܐ ܐܬܘܪܝܐ ܕܪܝܐ، ܣܒܒ ܗܘܐ ܠܗ ܓܘ ܕܪܐ ܕ20 ܕܥܒܝܪܗ، ܐܦܢ ܕܐܕܝܐ ܒܐܡܪܚ ܕܪܐ ܕܥܒܝܪܗ، ܐܝܢܐ ܐܝܡܢ ܕܐܚܢܢ ܥܕܢܐ ܬܦܩ ܠܢ ܒܐܘܕܠܐ ܐܬܘܪܝܐ ܕܘܟܢ̈ܐ ܦܪ̈ܝܫܐ، ܘܐܗܐ ܫܘܠܐ ܗܘܐ ܠܗ ܫܘܠܐ ܕܫܩܠ ܝܗܒܐ ܒܝܠ ܠܥܙ̈ܐ ܦܪ̈ܝܫܐ ܘܒܪܝܬܐ ܕܐܗܐ ܠܥܙܐ ܚܕܬܐ ܝܗܘܐ ܓܘ ܕܪܐ ܕ20. ܕܪܐ ܕܐܕܝܘܡ ܡܪܐ ܕܪܐ ܥܒܝܪܗ. ܐܝܢܐ ܗܠ ܐܕܝܘܡ ܐܚܢܢ ܗܡܙܘܡܐ ܝܘܚ، ܚܕ ܣܗܡܐ ܓܘܪܐ ܡܢܢ ܗܡܙܘܡܐ ܝܘܚ ܒܐܗܐ ܠܥܙܐ، ܟܬܒܐ ܝܘܚ ܪܒܐ ܓܗ̈ܐ ܒܐܗܐ ܠܥܙܐ. ܐܦܢ ܕܐܢܝ ܫܢ̈ܐ ܐܚܪ̈ܝܐ، ܕܐܢܝ 20 ܫܢ̈ܐ ܐܚܪ̈ܝܐ، ܫܘܪܐ ܠܗܘܢ ܚܕܟܡܐ ܒܥܝ ܕܥܪܝ ܠܕܗܘ ܠܥܙܐ ܥܬܝܩܐ. ܟܐ ܬܢܚ ܠܫܢܐ ܥܬܝܩܐ. ܘܒܥܝ ܡܕܥܪܝ ܐܢ ܣܘܠܓܣ̈ܐ ܕܗܘ ܠܫܢܐ ܥܬܝܩܐ، ܕܝܠܗ ܪܒܐ، ܪܒܐ ܟܬܘܢ، ܪܒܐ ܥܣܩܐ، ܘܠܐ ܝܠܗ ܒܠܚܡܐ ܒܕܘܙܘܬܐ ܡܢ ܗܘܢܐ ܘܡܢ mentality ܕܐܕܝܘܡ ܝܘܡܐ. ܣܒܒ ܐܝܬܠܗ ܚܕ system ܦܪܝܫܐ، ܕܐܟܝ ܕܐܡܪܝ ܚܕ ܣܘܠܓܣܐ ܦܪܝܫܐ. ܘܪܒܐ ܥܣܩܐ ܝܠܗ ܩܐ ܐܕܝܘܡ ܝܘܡܐ. ܐܢܐ ܠܐ ܝܘܢ ܡܢ ܕܐܗܐ ܬܚܡܢܬܐ، ܘܐܝܡܢ ܕܫܢܬܐ 2015 ܗܘܐ ܠܗ ܚܕ ܓܡܥܬܐ ܗܘܐ ܠܗ ܓܘ ܡܕܝܢܬܐ ܕܐܘܪܡܝ، ܗܪ ܒܐܗܐ ܝܘܡܐ ܕܠܫܢܐ، 21 ܒܫܒܛ ܫܢܬܐ 2015، ܘܦܝܫ ܠܝ ܟܝܕܐ ܓܘ ܕܐܗܐ ܓܡܥܬܐ ܕܗܘܐ ܠܗ ܩܐ ܬܠܬܐ ܝܘܡܢ̈ܐ، ܐܝܬ ܗܘܐ ܚܕ ܣܗܡܐ ܡܢ ܕܐܢܝ ܕܝܗܘܘ ܗܕܝܪ̈ܐ، ܡܢ ܕܐܗܐ ܬܚܡܢܬܐ ܕܐܚܢܢ ܓܪܓ ܡܕܥܪܚ ܠܫܢܐ ܥܬܝܩܐ، ܓܪܒܚ ܩܕ ܡܠܦܚ ܝܠ̈ܢ ܗܡܙܡܝ ܒܠܫܢܐ ܥܬܝܩܐ. ܐܢܐ ܒܕܘܙܘܬܐ ܠܐ ܝܘܢ ܗܘܐ ܪܙܝ ܒܕܐܗܐ ܬܚܡܢܬܐ، ܘܐܡܝܪܝ ܩܬܝܗܝ ܩܕ ܠܫܢܐ ܥܬܝܩܐ ܝܠܗ ܚܕ ܡܢ ܕܐܢܝ ܠܫܢ̈ܐ ܡܝ̈ܬܐ. ܡܝ̈ܬܐ، ܠܐ ܬܠܝܩܐ ܫܝܦܐ، ܐܝܢܐ ܡܝ̈ܬܐ. ܝܥܢܝ ܡܘܕܝ ܝܠܗ ܠܫܢܐ ܡܝܬܐ ܘܠܫܢܐ ܚܝܐ؟ ܠܫܢܐ ܡܝܬܐ ܗܘ ܠܫܢܐ ܕܐܕܝܘܡ ܝܘܡܐ ܠܝܬ ܗܝܟ ܚܕ ܩܘܒܘܚܬܐ، ܗܝܟ ܚܕ ܫܘܬܦܘܬܐ ܕܓܘ ܕܘܢܝܐ ܕܗܡܙܡܐ ܒܝܗ ܝܘܡܐܝܬ. ܝܥܢܝ ܠܐ ܒܠܐ ܠܗ ܩܕܡܐ ܚܝܘܬܗ ܝܘܡܝܬܐ ܦܫܝܛܬܐ ܒܝܗ. ܐܕܝܘܡ ܠܝܬ ܗܝܟ ܚܕ ܩܘܒܘܚܬܐ ܕܐܢܫ̈ܐ ܕܗܡܙܡܐ ܒܠܫܢܐ ܥܬܝܩܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ ܐܡܪܝ، ܐܚܢܢ ܕܘܟ ܐܝܬܠܢ ܐܢܝ ܠܥܙ̈ܐ ܘܐܝܬܠܢ ܐܗܐ ܦܨܠܐ، ܐܗܐ ܢܡܘܢܐ ܕܠܫܢܐ ܐܬܘܪܝܐ ܕܪܝܐ، ܕܗܡܙܘܡܐ ܝܘܚ ܒܝܗ ܘܦܪܡܘܝܐ ܝܘܚ ܘܟܠ ܫܘܛܐ ܕܐܬܘܪ̈ܝܐ ܟܐ ܦܪܡܝ ܠܗ. ܐܝܢܐ ܚܕ ܣܗܡܐ ܓܘܪܐ ܓܘܪܐ ܡܢ ܒܢܝ̈ ܐܘܡܬܢ ܐܬܘܪܝܬܐ ܠܫܢܐ ܥܬܝܩܐ ܠܐ ܦܪܡܝ ܠܗ ܟܠܗ، ܒܠܟܐ ܦܪܡܝ ܚܕ 20 ܓܘ 100 ܡܢܗ، ܐܝܡܢ ܫܡܥܝ ܠܗ ܓܘ ܥܘܡܪ̈ܢܐ. ܒܘܬ ܕܐܗܐ ܝܠܗ ܚܕ ܠܫܢܐ ܡܝܬܐ، ܡܣܒܒ ܠܐ ܝܠܗ ܡܘܦܠܚܐ ܩܐ ܠܒܠܬܐ ܕܠܩܕܡܐ ܚܝܘܬܐ ܘܣܢܝܩܘܝܬ̈ܐ ܕܒܢܝ̈ܢܫܐ، ܦܫܝܛܐ، ܓܘ ܚܝܘܬܐ ܦܫܝܛܬܐ، ܓܘ ܚܝܘܬܐ ܝܘܡܝܬܐ. ܩܐ ܒܘܬ ܕܐܗܐ ܡܝܬܐ. ܐܝܢܐ ܐܗܐ ܠܥܙܐ ܝܢ ܐܗܐ ܠܫܢܐ ܕܪܝܐ، ܠܐ، ܐܕܝܘܡ ܡܨܚ ܡܦܠܘܚܐ ܝܘܚ ܘܦܪܡܘܝܐ ܝܘܚ ܥܘܕܠܐ ܒܝܗ، ܒܫܩܠܐ ܝܗܒܐ ܝܘܚ ܡܥܘܕܠܐ. ܪܒܐ ܓܗ̈ܐ ܙܐ ܐܝܡܢ ܕܝܘܚ ܒܪܚܫܐ ܐܘܦ ܓܘ ܫܘܩܐ ܝܢ ܒܙܪܐ ܕܐܝܬܢ ܚܕ ܐܬܘܪܝܐ ܐܝܬܠܗ، ܡܨܝܐ ܝܘܚ ܗܡܙܡܚ ܒܝܗ ܘܙܒܢܚ ܙܒܢܚ ܙܐ ܒܕܐܗܐ ܡܦܠܚܬܐ ܕܐܗܐ ܠܫܢܐ. ܐܝܢܐ ܐܢ ܐܙܠܢ ܐܢܐ ܡܦܠܚܢ ܠܫܢܐ ܥܬܝܩܐ، ܥܡ ܕܚܕ ܙܒܢܢܐ ܕܡܢܕܝ ܕܐܝܬܠܗ ܚܕ ܕܘܟܢܐ، ܠܐ ܡܨܢ ܝܗܒܢ ܫܩܠܢ ܡܢܗ ܒܠܫܢܐ ܥܬܝܩܐ. ܪܒܐ ܙܚܡܬ. ܝܥܢܝ ܐܘܦ ܟܗܢܐ ܕܥܕܬ̈ܐ، ܟܠܗ ܠܐ ܦܪܡܝ ܠܗ ܟܠܗ ܐܗܐ ܠܫܢܐ ܥܬܝܩܐ. ܘܕܐܗܐ ܫܟܪܚ ܠܐܠܗܐ ܐܝܟ ܬܢܢ ܕܐܝܬܠܢ ܐܗܐ ܡܢܕܝ، ܘܕܐܗܐ واجب ܝܠܗ، ܘܠܝܬܐ ܝܠܗ ܥܠܢ ܕܚܡܚ ܠܗ. ܚܡܚ ܠܗ ܘܫܘܫܛܚ ܠܗ، ܡܛܘܪܚ ܠܗ ܒܚܒܪ̈ܢܐ ܚܕܬ̈ܐ، ܫܩܠܚ ܠܗ ܡܢ ܠܫܢܐ ܥܬܝܩܐ. ܐܢܐ ܟܐ ܬܢܢ ܠܫܢܐ ܥܬܝܩܐ ܝܠܗ ܒܢܟܐ ܕܠܫܢܐ ܩܬܢ. ܝܠܗ ܓܙܐ، خزنة ܕܠܫܢܐ ܩܐ ܕܝܢ، ܡܨܚ ܫܩܠܚ ܡܢܗ ܚܫܚܬ̈ܐ، ܚܒܪ̈ܢܐ، ܗܡܙܡܢ̈ܐ ܕܠܝܬܠܢ ܐܕܝܘܡ ܝܘܡܐ ܓܘ ܕܐܗܐ ܠܫܢܐ ܡܕܪܝܐ. ܪܒܐ ܨܦܝܝ ܝܠܗ. ܐܗܐ ܚܕ ܡܢܕܝ. ܡܢܕܝ ܐܚܪܢܐ ܐܝܬܢ، ܒܥܝܢ ܐܡܪܢ ܢܘܩܙܐ ܐܚܪܢܐ ܪܒܐ ܐܢܢܩܝܐ، ܕܝܠܗ ܐܘܦ ܐܘܢ ܚܕ ܣܒܒ، ܥܠܬܐ ܕܠܐ ܚܝܕܬܐ ܒܝܠ ܒܢܝ̈ ܡܠܬܢ ܦܪ̈ܝܫܐ، ܒܢܝ̈ ܐܘܡܬܢ، ܗܘ ܝܠܗ ܩܕ ܐܚܢܢ ܓܘ ܕܐܗܐ ܠܫܢܐ ܚܕܬܐ ܝܢ ܕܪܝܐ ܕܒܬܪܝܐ ܝܘܚ، ܐܝܬܠܢ ܪܒܐ ܚܒܪ̈ܢܐ ܡܢ ܠܫܢܐ ܢܘܟܪܝܐ. ܩܡܘ؟ ܓܪܓ ܐܢܐ ܚܒܪ̈ܢܐ ܫܒܩܚ ܠܗ. ܠܐ ܗܘܝܐ ܡܦܠܚܚ ܠܗ. ܐܢܐ ܟܐ ܬܢܢ، ܐܝܟ ܝܕܥܬܝ ܒܚܕ ܬܡܢܝܐ ܠܫܢ̈ܐ، ܠܝܬ ܗܝܟ ܚܕ ܠܫܢܐ ܡܢ ܕܐܢܝ ܠܫܢ̈ܐ ܝܕܝܥ̈ܐ ܕܐܝܬܠܗܘܢ ܕܘܟܐ ܓܘ ܫܘܬܦܘܬܐ ܐܢܫܝܬܐ، ܕܠܐ ܝܢܐ ܫܩܝܠܐ ܚܒܪ̈ܢܐ ܡܢ ܠܫܢ̈ܐ ܐܚܪ̈ܢܐ. ܠܝܬ ܗܝܟ ܚܕ. ܟܠ ܠܫܢܐ، ܐܢ ܝܕܥܢ ܠܗ، ܐܢ ܐܝܛܠܢܝܐ، ܐܢ ܦܪܢܣܝܐ، ܐܢ ܓܪܡܢܝܐ، ܐܢ ܐܢܓܠܣܢܝܐ، ܐܢ ܣܘܝܕܝܐ، ܐܢ ܬܘܪܟܝܐ، ܐܢ ܥܪܒܝܐ، ܠܝܬܢ ܗܝܟ ܚܕ ܡܢ ܕܐܢܝ ܕܠܐ ܝܢܐ ܫܩܝܠܐ ܚܒܪ̈ܢܐ ܡܢ ܠܫܢ̈ܐ ܐܚܪ̈ܢܐ ܫܒܒ̈ܐ. ܘܐܗܐ ܠܐ ܝܠܗ ܚܕ ܡܢܕܝ ܡܪܝܡܢܐ، ܝܥܢܝ negative، ܠܐ. ܝܠܗ ܚܕ ܡܢܕܝ positive، ܚܕ ܡܢܕܝ ܡܣܝܡܢܐ، ܚܕ ܡܢܕܝ ܨܦܝܝ ܩܐ ܡܪܘܚܬܐ ܕܠܫܢܐ. ܘܐܢܐ ܟܐ ܬܢܢ، ܐܢ ܐܝܬ ܓܘ ܠܫܢܐ ܥܬܝܩܐ، ܩܐ ܒܢܟܐ ܕܠܫܢܢ، ܐܢ ܐܝܬܢ ܚܕ ܚܒܪܐ ܝܠܗ ܒܘܫ ܣܩܝܠܐ، ܝܠܗ ܒܘܫ ܗܣܢܝܐ، ܐܗܐ مهم ܝܠܗ، ܘܒܘܫ ܟܪܝܐ ܘܗܣܢܝܐ ܘܦܫܝܛܐ ܩܐ ܪܬܡܬܐ ܡܢ ܕܗܘ ܚܒܪܐ ܠܚܕ ܠܫܢܐ ܢܘܟܪܝܐ ܕܝܠܗ ܥܒܝܪܐ ܓܘ ܠܫܢܢ، ܪܒܐ ܨܦܝܝ ܝܠܗ ܡܦܠܚܚ ܠܗ ܐܘܢ، ܘܢܝܚܐ ܢܝܚܐ ܬܪܓܚ ܠܗ ܐܗܐ ܚܒܪܐ ܕܠܫܢܐ ܢܘܟܪܝܐ. ܐܝܢܐ ܐܝܬ ܪܒܐ ܚܒܪ̈ܢܐ، ܐܝܟ ܝܕܥܬܝ، ܒܠܟܐ ܚܕܟܡܐ ܒܘܫ ܝܕܥܝ ܡܢܝ، ܐܝܟ ܝܕܥܬܝ ܐܝܬ ܚܕܟܡܐ ܚܒܪ̈ܢܐ، ܐܢ ܐܚܢܢ ܡܬܚ ܫܘܦܐ، ܫܩܝܠܐ ܗܠܒܬ ܡܢ ܠܫܢ̈ܐ ܦܪ̈ܝܫܐ، ܐܢ ܡܬܚ ܫܘܦܐ ܚܕ ܚܒܪܐ ܕܠܫܢܐ ܥܬܝܩܐ، ܪܒܐ ܦܐܘܝ ܝܩܘܪܐ ܩܐ ܪܬܡܬܐ. ܪܒܐ ܟܬܘܢ ܩܐ ܪܬܡܬܐ، ܪܒܐ ܥܣܩܐ ܩܐ ܪܬܡܬܐ. ܒܘܬ ܕܐܗܐ ܒܘܫ ܨܦܝܝ ܝܠܗ ܫܒܩܚ ܠܗܘܢ ܐܢ ܚܒܪ̈ܢܐ ܕܝܘܚ ܫܩܝܠܐ ܡܢ ܠܫܢ̈ܐ ܐܚܪ̈ܢܐ ܕܝܢܐ ܥܒܝܪ̈ܐ ܡܢ ܠܫܢ̈ܐ ܫܒܒܢ ܐܝܟ ܬܘܪܟܝܐ، ܥܪܒܝܐ، ܩܘܪܕܝܐ، ܦܪܣܝܐ ܘܫܪܟܐ. ܫܒܩܚ ܠܗ. ܡܨܚ ܡܦܠܚܚ ܥܡܐ ܥܡܗ، ܐܝܡܢ ܓܘ ܟܬܒܬܐ، ܓܘ ܫܘܠܢ̈ܐ ܣܦܪ̈ܝܐ، ܗܘ ܚܒܪܐ ܕܠܫܢܐ ܥܬܝܩܐ. ܐܝܢܐ ܪܒܐ ܪܒܐ ܟܬܘܢ ܦܘܬܐ ܡܦܠܚܬܐ ܕܐܚܟܝ ܐܢ ܚܒܪ̈ܢܐ ܓܘ ܗܡܙܡܬܐ، ܓܘ ܫܩܠܝܒܢ. ܣܒܒ ܝܩܘܪܐ ܝܢܐ ܒܢ. ܡܨܢ ܡܝܬܝܢ ܚܕܟܡܐ، ܒܠܟܐ ܚܕܟܡܐ ܬܢܝ، ܕܡܟܝ ܠܢ ܚܕܟܡܐ ܡܬܠ̈ܐ، ܡܝܬܝ ܠܢ ܚܕܟܡܐ ܡܬܠ̈ܐ ܠܕܐܗܐ ܡܢܕܝ. ܘܡܢܕܝ ܕܝܠܗ ܒܐܬܝܐ ܠܒܠܝ ܩܐ ܛܘܦܣܐ، ܚܕ ܚܒܪܐ ܕܝܠܗ ܡܢ ܠܫܢܐ ܗܢܕܘܝܐ ܥܒܝܪܐ ܓܘ، ܡܢ ܠܫܢܐ، ܐܘܦ ܠܫܢܐ ܗܢܕܘܝܐ ܕܝܠܗ ܥܒܝܪܐ ܓܘ ܠܫܢܢ. ܐܘܢ ܝܠܗ ܚܒܪܐ ܓܠܕܐ. ܓܠܕܐ. ܬܐ ܓܠܕܐ. ܒܠܫܢܐ ܥܬܝܩܐ ܐܡܪܚ ܬܐ، ܐܡܪܚ ܬܐ ܒܣܘܪܗܒܐ، ܝܢ ܣܘܪܗܒܐܝܬ. ܓܠܕܐ ܪܒܐ ܒܘܫ ܗܣܢܝܐ ܝܠܗ ܡܢ ܣܘܪܗܒܐܝܬ. ܪܒܐ ܓܗ̈ܐ ܐܢܐ ܓܘ ܟܬܝܒ̈ܬܐ ܟܐ ܡܦܠܚܢ ܐܘܦ ܐܗܐ ܒܣܘܪܗܒܐ، ܣܘܪܗܒܐܝܬ. ܐܝܢܐ ܐܝܡܢ ܕܗܡܙܡܚ ܗܕܟܐ ܓܠܕܐ ܒܘܫ ܗܣܢܝܐ ܝܠܗ. ܐܗܐ ܝܠܗ ܚܕ ܡܬܠܐ ܪܒܐ ܙܥܘܪܐ، ܐܝܢܐ ܐܝܬ ܡܢܕܝܢ̈ܐ ܒܘܫ ܓܘܪ̈ܐ ܕܝܠܗ ܠܐ ܝܢܐ ܒܐܬܝܐ ܠܒܠܝ ܒܙܘܕܐ، ܩܕ ܐܡܪܢ ܠܗ. ܚܒܪ̈ܢܐ ܐܚܪ̈ܢܐ ܪܒܐ ܕܝܢܐ ܒܘܫ ܝܩܘܪ̈ܐ ܓܘ ܠܫܢܐ ܥܬܝܩܐ، ܐܝܢܐ ܐܚܢܢ ܕܝܚ ܫܩܝܠܐ ܠܫܢܐ ܐܚܪܢܐ. ܟܐ ܚܕ ܡܢܕܝ ܨܦܝܝ ܐܝܬܢ، ܩܕ ܒܒܘ̈ܬܢ ܘܐܚܢܢ ܙܐ ܓܪܓ ܗܕܟ ܥܒܕܚ، ܐܝܡܢ ܕܝܢܐ ܫܩܝܠܐ ܚܕܟܡܐ ܚܒܪ̈ܢܐ ܡܢ ܠܫܢ̈ܐ ܢܘܟܪ̈ܝܐ، ܡܘܠܚܡܐ ܝܢܐ، ܪܬܡܬܐ، ܡܘܠܚܡܐ ܝܢܐ ܠܣܘܠܓܣܐ ܘܠܓܪܡܛܝܩܝ ܕܠܫܢܢ. ܕܠܫܢܢ. ܩܐ ܛܘܦܣܐ ܬܢܚ، ܩܠܒ، ܩܠܒܐ، ܡܩܠܘܒܐ، ܝܥܢܝ ܡܚܕܘܪܐ. ܟܐ ܡܦܠܚܝ ܠܗ ܒܢܝ̈ ܐܘܡܬܐ. ܐܝܢܐ ܨܦܝܝ ܝܢܐ ܬܘܓܒܪܗ ܥܒܝܕܗ ܡܩܠܒ ܠܗ، ܩܠܒ ܠܗ، ܡܘܩܠܒ ܠܗ، ܡܦܠܘܚܐ ܝܢܐ، ܡܬܘܝܐ ܝܢܐ ܓܘ ܕܗܘ ܩܠܒܐ، ܩܠܒ ܕܠܫܢܐ ܕܝܢ، ܕܓܪܡܛܝܩܐ ܕܠܫܢܐ ܕܝܢ، ܕܣܘܠܓܣܐ ܕܠܫܢܐ ܕܝܢ. ܘܪܒܐ ܐܝܬܢ ܚܒܪ̈ܢܐ، ܚܕ ܡܢܕܝ ܨܦܝܝ ܚܒܪܐ، ܗܪ ܐܗܐ ܚܒܪܐ ܕܝܢ ܡܦܠܘܚܐ ܚܒܪ̈ܢܐ. ܚܒܪܐ ܠܐ ܝܠܗ ܠܫܢܐ ܕܝܢ ܫܪܫܝܐ. ܠܫܢܐ ܕܝܢ ܝܠܗ ܡܠܬܐ. ܠܫܢܐ ܥܬܝܩܐ، ܡܠܬܐ. ܡܠܬܐ، ܡܠܠܐ. ܝܢ ܡܠܐ. ܠܫܢܐ ܥܬܝܩܐ. ܐܝܢܐ ܚܒܪܐ، ܝܢ ܨܘܬܐ، ܚܕܟܡܐ ܡܢ ܒܢܝ̈ ܐܘܡܬܢ ܟܐ ܡܦܠܚܝ ܨܘܬܐ. ܝܢ ܗܡܙܡܢ. ܘܚܕܟܡܐ ܗܠܐ ܒܘܫ ܪܒܐ ܝܩܘܪܬܐ، ܡܚܟܝܬܐ. ܡܚܟܘܝܐ. ܫܩܝܠܐ ܝܠܗ ܡܢ ܥܪܒܝܬ، ܐܝܢܐ ܠܐ ܗܪ ܒܗܘ ܡܥܢܝܐ ܝܠܗ ܓܘ ܥܪܒܝܬ. ܓܘ ܥܪܒܝܬ ܡܚܟܘܝܐ، حكى يحكي، ܝܠܗ ܡܥܢܝܘܗ ܗܩܘܝܐ. ܙܐ ܐܘܦ ܐܝ ܗܩܝܬܐ. ܠܝܬ ܚܕ، ܐܢܐ ܒܚܫܒܢ ܠܝܬ ܚܕ ܙܪܪܘܬܐ، ܠܝܬ ܚܕ ܢܚܝܢܐ، ܚܙܝ ܙܪܪܘܬܐ، ܙܐ ܙܪܪܘܬܐ، ܐܘܦ ܐܗܐ ܠܐ ܝܠܗ ܚܕ ܐܨܠܝܐ ܫܪܫܝܐ ܕܠܫܢܐ ܥܬܝܩܐ، ܢܚܝܢܐ ܒܠܫܢܐ ܥܬܝܩܐ، ܠܝܬ ܚܕ ܢܚܝܢܐ، ܚܕ ܙܪܪ، ܐܚܢܢ ܡܦܠܚܚ ܠܗ. ܐܢܐ ܝܢܐ ܚܕܟܡܐ ܡܢܕܝܢ̈ܐ ܪܒܐ ܙܥܘܪ̈ܐ ܕܒܥܐ ܠܝ ܒܕܐܗܐ ܐܦܬܐ ܝܢ ܐܗܐ ܦܪܣܬ ܕܝܘܡܐ ܕܠܫܢܐ ܗܡܙܡܢ ܒܣ ܩܐ ܒܢܝ̈ ܐܘܡܬܝ، ܘܐܝܬ ܠܝ ܗܝܒܝ ܩܕ ܠܐ ܗܘܢ ܡܘܪܝܚܐ ܪܒܐ، ܡܣܒܒ ܐܝܡܢ ܝܪܚܐ ܗܡܙܡܬܐ ܝܕܥܢ ܩܕ ܟܐ ܗܘܝܐ ܪܒܐ ܡܣܩܕܢܬܐ ܘܐܢܫܐ ܠܐ ܡܨܐ ܪܒܐ ܡܫܡܥ ܠܗ. ܐܢܐ ܒܚܫܒܐ ܝܘܢ ܡܝܩܪܬܐ ܓܢܐ ܒܬ ܟܠܢ ܠܐܟܐ، ܐܝܬܢ ܐܝܬܠܟܝ ܚܕܟܡܐ ܒܘܩܪ̈ܐ ܝܢ ܢܘܗܪ̈ܐ ܝܢ ܡܢܗܪܝܬܐ، ܒܥܝܬ ܐܬܝܬ ܠܗ ܦܩܕ ܬܢܝ ܠܗ. ܒܣܝܡܐ ܪܒܐ ܪܒܝ ܩܫܐ، ܩܐ ܕܐܗܐ ܡܘܕܥܢܘܬܐ ܪܒܐ ܫܦܝܪܬܐ ܘܪܒܐ ܪܘܝܚܬܐ ܝܗܒܐ ܠܘܟ ܒܘܬ ܠܫܢܐ. ܐܢܐ ܩܘܒܠ ܠܝ ܒܘܣܡܐ ܘܝܘܬܪܢܐ ܡܢ ܕܐܗܐ ܗܡܙܡܬܘܟ. ܒܣܝܡܐ ܪܒܐ ܠܐ ܫܪܫܬ. ܘܪܒܝ، ܐܚܢܢ ܐܕܝܐ ܒܘܪܒܙܐ ܝܘܚ ܓܘ ܟܠܗ ܕܘܢܝܐ ܝܘܚ، ܓܘ ܟܠܗ ܐܬܪ̈ܘܬܐ ܕܕܘܢܝܐ ܒܢܝ̈ ܐܘܡܬܐ ܕܝܢ ܒܘܪܒܙܐ ܝܢܐ. ܘܕܐܟܝ ܕܦܘܩܕ ܠܘܟ ܓܘ ܕܐܗܐ ܗܡܙܡܬܘܟ ܘܐܡܝܪܘܟ ܩܕ ܒܫܩܠܚ ܚܒܪ̈ܢܐ ܡܢ ܠܫܢ̈ܐ ܐܚܪ̈ܢܐ، ܘܐܗܐ ܠܐ ܝܠܗ ܚܕ problem، ܠܐ ܝܠܗ ܚܕ ܟܬܪܐ، ܡܦܠܘܚܐ ܝܘܚ. ܪܒܝ، ܐܚܪ ܫܒܘܩ ܡܢ ܕܐܝܐ ܩܕ ܒܫܩܠܐ ܝܘܚ، ܪܒܐ ܡܢ ܒܢܝ̈ ܐܘܡܬܢ ܠܫܢܐ ܕܘܢܐ ܡܢܫܘܝܗ، ܠܐ ܝܢܐ ܡܦܠܘܚܗ. ܕܘܢܐ ܓܘ ܒܝܬܐ ܗܡܙܘܡܐ ܝܢܐ ܡܢ ܝܠ̈ܐ ܒܕܗܘ ܠܫܢܐ ܕܗܘ ܐܬܪܐ ܐܝܟܐ ܕܒܚܝܐ ܝܢܐ. ܒܐ ܐܗܐ ܟܬܪܐ ܕܐܟܝ ܫܪܚ ܠܗ؟ ܡܘ ܥܒܕܚ؟ ܡܘ ܐܝܬ ܓܘ ܐܝܕܐ ܕܝܢ ܒܕܐܗܐ ܥܕܢܐ ܩܕ ܠܫܢܐ ܕܝܢ ܝܠܗ ܒܬܠܩܐ؟ ܗܡܙܡܬܟ ܪܒܐ ܪܒܐ ܐܠܨܝܬܐ ܝܠܗ، ܡܪܬ أهمية ܝܠܗ، ܓܢܐ. ܘܐܗܐ ܟܬܪܐ، ܐܗܐ ܡܣܠܐ، ܐܗܐ ܙܒܘܬܐ، ܟܠܢ ܒܪܓܫܐ ܝܘܚ ܒܝܗ ܘܗܡܙܘܡܐ ܝܘܚ ܒܣܗ ܪܒܐ. ܗܪ ܐܢܐ ܓܢܝ ܡܢ ܒܢܘܢ̈ܝ ܪܒܐ ܓܗ̈ܐ ܟܐ ܗܡܙܡܚ ܒܕܐܗܐ ܫܘܠܐ، ܒܕܐܗܐ ܟܬܪܐ. ܪܒܐ ܕܘܙ ܝܘܬ، ܩܕ ܥܠܬܐ ܕܦܫܡܬܐ ܝܠܗ، ܓܘ ܪܒܐ ܡܢ ܕܐܢܝ ܐܬܪ̈ܘܬܐ ܕܓܠܘܬܐ، ܒܢܝ̈ ܡܠܬܢ، ܒܢܝ̈ ܐܘܡܬܢ، ܒܫܒܩܐ ܝܢܐ ܟܠܢܐܝܬ ܠܫܢܢ، ܘܗܡܙܘܡܐ ܝܢܐ ܐܚܟܝ ܒܠܫܢܐ ܕܗܘ ܐܬܪܐ. ܘܐܗܐ ܝܠܗ ܚܕ ܩܝܢܕܝܢܘܣ، ܚܕ ܩܢܛܐ ܪܒܐ ܓܘܪܐ ܩܐ ܬܠܩܬܐ ܕܠܫܢܢ. ܪܒܐ ܕܘܙ ܝܘܬ. ܐܢܐ ܒܚܫܒܐ ܝܘܢ ܩܕ ܒܘܬ ܐܗܐ ܓܪܓ ܓܪܒܚ ܐܚܢܢ ܐܗܐ ܠܫܢܢ ܚܕܬܐ ܐܕܪܝܐ، ܒܘܫ ܡܪܘܚܚ ܠܗ، ܚܘܫ ܥܒܪܝ ܡܘܦܬܘܐ، ܚܘܫ ܡܦܠܚܝ ܒܢܘܢ̈ܢ ܢܘܓܢ ܚܒܪ̈ܢܐ ܡܢ ܕܗܘ ܠܫܢܐ ܕܗܘ ܐܬܪܐ ܕܝܢܐ ܒܚܝܐ ܓܘܗ، ܣܒܒ ܐܝܬ ܚܕܟܡܐ ܚܒܪ̈ܢܐ، ܐܝܬ ܚܕܟܡܐ ܡܠܠ̈ܐ، ܐܚܢܢ ܠܝܬ ܠܢ ܥܕܢܐ، ܐܘܦ ܓܘ ܠܫܢܐ ܥܬܝܩܐ، ܣܒܒ ܠܝܬ ܗܘܐ ܐܗܐ ܬܟܢܘܠܘܓܝܐ ܕܐܝܬܢ ܐܕܝܘܡ. ܐܗܐ ܬܘܩܢܐ ܘܐܢܝ ܚܒܪ̈ܢܐ ܥܠܡܝ̈ܐ ܠܝܬ ܗܘܐ ܗܝܓܗ. ܣܒܒ ܟܠ ܐܢܝ ܡܢܕܝܢ̈ܐ ܬܘܪܨܐ ܠܗ ܐܗܐ ܬܟܢܘܠܘܓܝܐ ܘܐܗܐ industry، ܠܝܬ ܗܘܐ ܒܥܕܢܐ. ܠܐ ܝܠܗ ܚܕ، ܠܝܬ ܠܗ ܙܪܪ ܐܢ ܒܢܘܢ̈ܢ ܘܢܘܓܢ ܡܦܠܚܝ ܚܒܪ̈ܢܐ، ܐܝܢܐ ܠܐ ܫܒܩܝ ܠܗ ܠܫܢܐ ܟܠܗ. ܘܐܢܐ ܟܐ ܬܢܢ ܐܢ ܐܢܫ̈ܐ ܕܡܢܢ ܕܐܡܪܐ ܝܢܐ ܠܐ، ܓܪܓ ܦܠܛܚ ܠܗ ܟܠ ܚܒܪ̈ܢܐ ܢܘܟܪ̈ܝܐ ܘܡܦܠܚܚ ܘܕܥܪܚ ܠܫܢܐ ܥܬܝܩܐ، ܐܢܝ، ܥܠܬܐ ܕܦܫܡܬܐ ܐܡܪܢ، ܗܘܝܐ ܝܢܐ bias ܘܥܠܬܐ ܩܐ ܡܣܢܝܬܐ ܕܠܫܢܢ ܩܐ ܕܐܢܝ ܬܘܠܕܬ̈ܐ ܚܕܬ̈ܐ، ܝܥܢܝ ܒܢܘܢ̈ܢ ܘܢܘܓܢ ܘܫܪܟܐ. ܗܘܝܐ ܝܢܐ bias ܩܕ ܣܢܝ ܠܗ ܠܫܢܐ، ܠܫܢܐ ܟܡܐ ܝܩܘܪܐ، ܟܡܐ ܥܣܩܐ. ܘܐܕܝܘܡ ܐܚܢܢ ܒܝܕܥܝܐ ܝܘܚ ܩܕ ܐܘܦ ܐܢܝ ܠܫܢ̈ܐ ܝܘܪܘܦܝ̈ܐ ܡܥܪܒܝ̈ܐ ܕܝܢܐ ܚܕܟܐ ܠܩܕܡܐ، ܓܪܘܒܐ ܝܢܐ ܐܘܦ ܐܢܝ ܩܕ ܡܟܪܝ ܚܒܪ̈ܢܐ، ܩܕ ܡܦܫܛܝ ܠܗ ܒܘܫ ܙܘܕܐ، ܘܕܝܠܗ ܒܘܫ ܗܣܢܝ ܚܒܪ̈ܢܐ. ܒܘܬ ܕܐܗܐ ܪܒܐ ܓܗ̈ܐ ܗܪ ܐܝܐ ܚܒܪܐ ܕܝܘܢܣܟܘ، ܚܒܪܐ ܕܝܘܢܣܟܘ ܝܠܗ ܚܕ ܡܢ ܐܪܒܥܐ ܚܡܫܐ ܚܒܪ̈ܢܐ. ܝܘܢܣܟܘ. ܘܐܕܝܘܡ ܐܡܪܚ computer، ܐܕܝܘܡ IT، IA، ܝܥܢܝ AI، ܝܥܢܝ UN، ܝܥܢܝ NU، ܟܠܝܬܐ ܝܠܗ ܠܦܪܢܣܝܐ ܝܢ ܐܢܓܠܣܢܝܐ. ܡܨܝܐ ܒܥܝ ܡܟܪܝ ܠܗ ܘܕܝܪ ܒܘܫ ܗܣܢܝ، ܣܒܒ ܩܕ ܡܨܝ ܒܘܫ ܒܚܕ ܥܕܢܐ ܒܘܫ ܟܪܝܬܐ ܡܛܝ ܩܐ ܐܘܕܠܐ ܪܢܝܐ ܕܝܗ، ܬܚܡܢܝܬ̈ܐ ܕܝܗ، ܪܓܫܝܬ̈ܐ ܕܝܗ، ܝܘܠܦܢܐ ܕܟܠ ܚܕ ܡܢܝܗܝ ܩܐ ܕܗܘ ܐܚܪܢܐ، ܩܕ ܗܕܟܐ ܐܙܠ ܠܩܕܡܐ ܘܓܪܘܣ ܝܘܠܦܢܐ ܘܝܕܥܬܐ ܐܢܫܝܬܐ ܒܘܫ ܙܘܕܐ ܓܪܘܣܐ. ܐܢ ܗܘܚ ܐܚܢܢ ܦܝܫܐ ܒܣ ܓܘ ܕܗܘ ܚܒܝܫܐ ܓܢܢ ܚܦܝܣܘ، ܝܥܢܝ ܚܒܝܫܘ ܓܘ ܕܗܝ ܩܦܣ ܕܠܫܢܐ ܥܬܝܩܐ ܘܠܐ ܡܘܦܠܚܐ ܚܒܪ̈ܢܐ ܚܕܬ̈ܐ، ܗܘܚ ܦܝܫܐ ܪܒܐ ܠܒܬܪܐ. ܠܐ ܒܣ ܐܚܢܢ، ܐܘܦ ܐܢܓܠܣܢܝ̈ܐ، ܐܘܦ ܦܪܢܣܝ̈ܐ، ܐܘܦ ܐܝܛܠܢܝ̈ܐ، ܐܘܦ ܐܡܪܝܟܝ̈ܐ، ܐܘܦ ܐܘܪܘܣܢܝ̈ܐ. ܐܢܐ ܠܐ ܝܕܥܢ ܗܠܒܬ ܠܫܢܐ ܐܘܪܘܣܢܝܐ ܘܠܫܢܐ ܣܠܒܝܐ، ܗܝ ܟܠܦܬ ܕܠܫܢܐ ܕܟܐ ܦܝܫܐ ܩܪܝܬܐ ܣܠܒܝܬܐ، ܠܝܬ ܠܝ ܪܒܐ ܝܕܥܬܐ ܒܝܗ، ܠܝܬ ܠܝ ܝܕܥܬܐ ܒܝܗ ܪܒܐ، ܚܕܟܐ، ܟܡ ܚܕܟܐ ܐܝܬ ܠܝ. ܐܝܢܐ ܒܚܫܒܐ ܝܘܢ ܐܘܦ ܐܢܝ، ܐܬ ܚܕܬܐ ܓܢܐ ܡܨܝܬ ܐܡܪܬ ܠܢ، ܐܘܦ ܐܢܝ ܥܒܝܕܐ ܝܢܐ ܐܗܐ ܫܘܠܐ، ܓܘܪܒܐ ܝܢܐ ܩܕ ܡܦܠܚܝ ܚܕ ܚܒܪ̈ܢܐ ܒܘܫ ܣܣܢܝ̈ܐ، ܒܘܫ ܟܪܝܐ، ܒܘܫ ܠܚܝܡܐ ܩܐ ܬܚܡܢܬܐ ܐܘܪܢܝܐ ܕܐܢܫܝܐ ܕܐܕܝܘܡ، ܕܠܚܡܝ ܒܘܫ ܙܘܕܐ ܩܐ ܬܟܢܘܠܘܓܝܐ ܘܩܐ ܫܘܠܢ̈ܐ ܕܐܕܝܘܡ. ܒܘܬ ܕܐܗܐ ܡܢܕܝ ܐܢܐ ܚܫܒܢ ܚܕ ܡܢ ܕܐܢ ܐܘܪ̈ܚܬܐ ܕܒܝܗ ܡܨܚ ܚܡܚ ܠܫܢܢ ܒܘܫ ܙܘܕܐ ܘܫܒܩܚ ܠܗ ܦܐܫ ܩܒܝܠܐ ܡܢ توليدات ܚܕܬܐ، ܡܢ ܒܢܘܢ̈ܢ ܢܘܝܓܢ ܘܡܢ ܒܬܪ ܡܢܗ، ܝܠܗ ܐܝܐ، ܓܪܒܚ ܟܡܐ ܕܡܨܚ ܥܒܕܚ ܠܗ ܦܫܝܛܐ ܠܫܢܐ. ܘܡܦܠܚܚ ܓܘܗ ܚܒܪ̈ܢܐ ܫܩܝܠܐ ܡܢ ܠܫܢ̈ܐ ܐܚܪ̈ܢܐ، ܒܦܪܝܫܘܬܐ ܡܢ ܠܫܢܐ ܐܢܓܠܣܢܝܐ ܕܝܠܗ ܗܘ ܠܫܢܐ ܐܕܝܘܡ ܬܒܝܠܝܐ ܡܨܚ ܬܢܚ. ܐܝܬܠܗ ܣܗܡܐ ܓܘܪܐ ܡܢ ܐܡܘܬ̈ܐ ܟܐ ܦܪܡܝ ܠܗ، ܟܐ ܡܠܦܝ ܠܗ ܓܘ ܐܬܪ̈ܘܬܐ. ܥܡܐ ܕܠܫܢܐ ܦܪܝܫܐ ܕܓܢܗ. ܒܣܝܡܐ ܪܒܐ ܪܒܝ، ܒܣܝܡܐ. ܪܒܐ ܨܦܝܝ ܚܒܪ̈ܢܐ ܐܡܝܪܘܟ، ܪܒܐ ܐܢܢܩܝܐ ܚܒܪ̈ܢܐ ܐܡܝܪܘܟ، ܘܪܒܐ ܐܢܢܩܝܬܐ ܝܠܗ ܩܕ ܡܘܕܟܪܘܟ ܒܘܬ ܠܫܢܐ ܥܬܝܩܐ، ܘܒܘܬ ܕܐܢ ܦܪ̈ܨܘܦܐ ܩܕ ܒܥܝܐ ܝܢܐ ܡܚܝ ܠܗ ܗܘ ܠܫܢܐ ܥܬܝܩܐ، ܘܥܠܝܡܐ ܕܐܕܝܐ ܕܡܓܕ ܠܐ ܝܢܐ ܩܒܘܠܗ ܐܗܐ ܡܢܕܝ، ܣܒܒ ܠܫܢܐ ܥܬܝܩܐ ܪܒܐ ܥܣܩܐ ܝܠܗ ܘܠܐ ܝܘܚ ܦܪܡܘܝܗ. ܘܗܡ ܗܕܐ ܪܒܝ ܕܐܟܝ ܕܐܡܝܪܘܟ ܓܘ ܟܠ ܐܡܘܬ̈ܐ، ܘܗܡ ܗܕܐ ܠܐܟܐ ܓܘ ܐܬܪܐ ܕܝܢ، ܐܘܪܘܣܢܝܐ ܘܐܢܝ ܐܚܪ̈ܢܐ، ܠܫܢܐ ܥܬܝܩܐ ܠܐ ܡܦܠܚܝ ܠܗ، ܐܚܟܝ ܓܘ ܥܘܡܪ̈ܢܐ ܟܐ ܡܦܠܚܝ ܠܗ، ܐܚܟܝ ܗܐ، ܠܐ ܡܦܠܚܝ، ܠܐ ܗܡܙܡܝ ܒܕܐܗܐ ܠܫܢܐ، ܣܒܒ ܪܒܐ ܥܣܩܐ ܝܠܗ، ܘܗܕܟܐ ܚܒܪ̈ܢܐ ܐܕܝܐ ܪܒܐ ܥܣܩܐ ܝܠܗ ܦܪܡܝ ܠܗܘܢ ܐܢܝ ܝܠ̈ܐ ܙܥܘܪ̈ܐ ܕܩܕ ܐܕܝܐ ܒܩܝܡܐ ܝܢܐ، ܐܢ ܥܠܝܡܐ ܕܐܕܝܐ. ܠܫܢܐ ܥܬܝܩܐ ܕܐܘܪܘܣܢܝܐ، ܐܢܐ ܚܕܟܐ ܨܦܝܝ ܝܕܥܢ ܠܫܢܐ ܕܐܘܪܘܣܢܝܐ، ܐܝܢܐ ܠܫܢܐ ܥܬܝܩܐ، ܒܠܟܐ ܕܚܕܟܡܐ ܚܒܪ̈ܢܐ ܦܪܡܝܢ ܠܗܘܢ، ܪܒܐ ܥܣܩܐ ܝܠܗ. ܗܝ ܠܙܡ ܝܕܥܝ ܠܗ ܗܘ ܠܫܢܐ، ܠܐ ܡܐܬ، ܗܝ ܐܝܬܢ ܟܬܒ̈ܐ ܟܬܝܒܐ ܒܕܗܘ ܠܫܢܐ، ܐܝܬܢ ܒܝܒܠܝܐ، ܐܝܬܢ ܥܘܡܪ̈ܢܐ، ܐܝܬܢ ܘܟܠ ܐܢܝ ܬܫܥܝܬܐ ܝܠܗ، ܓܪܓ ܡܚܠܘܢ ܐܢܝ ܠܫܢܐ ܥܬܝܩܐ، ܠܐ ܡܝܬܝ، ܐܝܢܐ ܠܐ ܝܠܗ ܗܕܐ ܩܕ ܐܕܝܐ ܗܡܙܡܚ ܒܝܗ. ܪܒܐ ܕܘܙ ܐܡܝܪܘܟ ܪܒܝ، ܪܙܝ ܝܘܢ ܡܢܘܟ ܘܗܡܘܢܐ ܝܘܢ ܩܕ ܦܪ̈ܓܢܢ ܡܘܚܒ̈ܐ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ ܒܣܓܪܝ ܥܡܘܟ ܪܒܝ، ܘܒܬ ܩܒܠܝ ܒܘܣܡܐ ܘܒܬ ܩܒܠܝ ܝܘܬܪܢܐ ܡܢ ܕܐܗܐ ܚܘܪܙܐ ܘܡܢ ܕܐܢܝ ܚܒܪ̈ܢܐ ܕܩܕ ܐܡܝܪܐ ܠܗ ܪܒܝ ܩܫܐ. ܦܪ̈ܓܢܢ ܡܘܚܒ̈ܐ، ܗܡܘܢܐ ܝܘܢ ܩܕ ܒܬ ܩܒܠܝܬܘܢ ܒܘܣܡܐ ܘܝܘܬܪܢܐ. ܘܦܪ̈ܓܢܢ ܡܘܚܒ̈ܐ، ܚܕܟܡܐ ܟܠܚ، ܘܐܢܢܩܝܬܐ ܝܠܗ ܐܕܝܐ ܡܢܕܪܫ ܡܕܟܪܢ ܩܕ ܚܘܪܙܐ ܕܗܓܝܢܐ ܐܬܘܪܝܐ، ܟܠ ܐܢ ܕܩܕ ܦܝܫܐ ܝܢܐ ܡܘܨܠܝܐ ܗܠ ܐܕܝܐ، ܡܬܚܐ ܕܐܢܝ 13 ܫܢ̈ܐ ܕܘܠܘܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܥܠ channel ܕYouTube ܒܫܡܐ ܕܝܢ، ܥܠ page ܕFacebook ܒܫܡܐ ܕܝܢ، ܘܗܡ ܗܕܐ ܡܨܝܬܘܢ ܚܙܝܬܘܢ ܠܗܘܢ ܚܘܪܙܐ ܕܩܕ ܗܘܝܐ ܠܗ ܥܡ ܐܪܚܢ ܝܩܝܪܐ، ܥܡ ܪܒܝ ܩܫܐ، ܐܢ ܬܦܩܝܬ̈ܐ، ܐܢ ܡܡܠܠܐ، ܘܟܠ ܒܪܢܡܐ ܫܦܝܪܐ ܩܕ ܗܘܝܐ ܝܢܐ ܥܡ ܪܒܝ، ܐܘܦ ܐܢܐ ܫܘܪܟܬܢ، ܐܘܦ ܪܒܝ ܣܡܝܪ ܚܘܫܒܐ ܥܒܝܕܐ ܝܠܗ ܪܒܐ ܬܦܩܝܬ̈ܐ، ܟܠ ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ، ܘܬܡܐ ܐܝܬ ܫܘܦܐ ܕܢܝܐܝܠ ܫܡܥܘܢ، ܡܨܝܬܘܢ ܡܫܟܚܝܬܘܢ ܠܗ، ܦܬܚܝܬܘܢ ܠܗ، ܘܟܠ ܒܪܢܡܐ ܕܩܕ ܪܒܝ ܫܘܪܟܐ ܝܠܗ ܥܡܢ ܓܘ ܚܘܪܙܐ ܕܝܢ ܡܨܝܬܘܢ ܬܡܐ ܚܙܝܬܘܢ ܠܗܘܢ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܐܙܠܚ ܠܩܕܡܐ ܡܢܕܪܫ ܓܘ ܚܘܪܙܢ، ܐܪܚܢ ܝܩܝܪܐ، ܘܠܐ ܝܠܗ ܐܪܚܐ ܕܐܟܝ ܕܐܡܪܝ، ܝܠܗ ܚܕ ܡܢ ܗܕܡ̈ܐ، ܦܝܫܐ ܝܠܗ ܠܐ ܒܝܕܥܬܐ ܩܕ ܝܠܗ، ܘܦܝܫܐ ܝܠܗ ܐܚܪܢܐ ܗܕܡܐ ܥܡܢ ܓܘ website ܗܓܝܢܐ ܐܬܘܪܝܐ، ܒܘܣܡܢܐ ܝܠܗ ܟܬܒܐ، ܪܒܐ ܪܒܐ ܟܫܝܪܐ ܝܠܗ ܓܘ ܚܩܠܐ ܕܐܘܡܢܘܬܐ، ܓܘ ܚܩܠܐ ܕܣܦܪܝܘܬܐ، ܠܐ ܐܘܡܢܘܬܐ، ܣܦܪܝܘܬܐ، ܘܬܪܓܡܢܐ ܝܠܗ، ܘܕܐܟܝ ܕܦܘܩܕ ܠܗ ܐܕܝܐ ܐܡܝܪܗ ܩܕ ܒܝܕܥܝܐ ܝܠܗ ܬܡܢܝܐ ܠܫܢ̈ܐ، ܘܓܘܪܒܐ ܝܠܗ ܬܪܓܡ ܠܗܘܢ ܚܕܟܡܐ ܟܬܒ̈ܐ ܡܢ ܠܫܢ̈ܐ ܦܪ̈ܝܫܐ، ܘ ܦܝܫܐ ܝܢܐ ܒܘܨܡܢ̈ܐ ܟܬܒ̈ܐ. ܪܒܝ ܐܘܦ ܐܕܝܐ ܒܝܕܥܝܢ ܩܕ ܦܠܚܐ ܝܘܬ ܡܢܕܪܫ ܒܫܘܠܐ ܕܬܪܓܡܬܐ. ܚܕܟܐ ܗܒܠܢ ܡܘܕܥܢܘܬܐ، ܡܘܕܝ ܦܠܢ ܐܝܬܠܘܟ ܓܘ ܕܥܬܝܕ، ܡܘ ܒܥܝܬ ܥܒܕܬ، ܡܘܕܝ ܟܬܒ̈ܐ ܬܪܓܘܡܐ ܝܘܬ، ܬܚܡܢܝܬܘܟ. ܚܕܟܐ ܐܝܕܘܟ ܡܬܝܐ ܠܒܘܟ ܪܒܝ، ܦܬܘܚ ܚܕܟܐ. ܒܣܝܡܬܐ ܡܝܩܪܬܐ ܓܢܐ. ܐܢܐ ܒܩܕܡ ܕܫܪܢ ܗܡܙܡܢ ܒܘܬ ܕܐܗܐ ܟܫܝܪܘܝܬ̈ܐ ܕܐܝܬܠܝ، ܐܝܢܐ ܒܥܝܢ ܬܢܢ ܡܢܕܪܫ ܥܠ ܠܫܢܐ ܥܬܝܩܐ. ܠܫܢܐ ܐܝܟ ܕܦܘܩܕ ܠܟܝ ܪܒܐ ܨܦܝܝ ܐܡܝܪܟܝ ܩܕ ܐܘܦ ܐܢܬ ܕܝܘܬ ܗܕܟ ܝܕܥܢܬܐ ܒܠܫܢܐ ܐܘܪܘܣܢܝܐ، ܐܝܢܐ ܠܐ ܡܨܝܬ ܦܪܡܝܬ ܠܗ ܚܒܪ̈ܢܐ ܕܠܫܢܐ ܐܘܪܘܣܢܝܐ ܥܬܝܩܐ. ܐܕܝܘܡ ܠܐ ܡܦܩܝ ܒܠܟܐ ܓܘ ܥܘܡܪ̈ܢܐ ܕܝܗܝ ܐܘܦ ܐܢܝ ܡܚܕܝܢ. ܘܐܢܐ ܗܡܫܐ ܐܡܝܪܢ، ܥܠܬܐ ܕܦܫܡܬܐ ܝܠܗ ܩܕ ܐܢܝ ܥܕܬ̈ܐ ܕܝܢ، ܐܘܦ ܥܕܬ̈ܐ ܐܚܪ̈ܢܐ، ܕܝܢܐ ܕܒܝܩܐ ܒܠܫܢܐ ܥܬܝܩܐ. ܠܐ ܝܢܐ ܬܪܓܘܡܐ، ܠܐ ܝܢܐ ܡܦܠܘܚܐ ܗܘ ܠܫܢܐ ܕܡܠܬ ܦܪܡܘܝܐ ܝܠܗ. ܝܥܢܝ ܗܪ ܗܕܟ ܙܐ ܡܒܝܘܢܐ ܐܘܦ ܐܘܪܘܣܢܝܐ ܗܕܟ ܝܢܐ، ܝܘܢܝ̈ܐ ܗܕܟ ܐܝܬܠܗܘܢ ܠܫܢܐ ܥܬܝܩܐ ܕܝܗܝ، ܐܪܡܢܝ̈ܐ ܐܝܬܠܗܘܢ ܠܫܢܐ ܥܬܝܩܐ ܕܝܗܝ، ܘܐܘܦ ܙܐ ܐܢܝ ܝܘܪܘܦ ܬܝܡܢܝܬܐ ܐܝܬܠܗܘܢ ܐܝܟ ܦܪܢܣܝ̈ܐ، ܐܝܛܠܢܝ̈ܐ ܐܝܬܠܗܘܢ ܠܫܢܐ ܥܬܝܩܐ ܕܝܠܗ ܠܫܢܐ ܠܬܝܢܝܐ، ܗܘ ܕܐܢܐ ܟܐ ܝܕܥܢ ܐܝܢܐ ܠܐ ܪܒܐ، ܝܕܥܢ ܐܝܢܐ ܒܝܗ ܡܨܢ ܩܪܢ ܘܟܡܢܕܝܢ̈ܐ، ܐܝܢܐ ܠܐ ܡܦܠܚܝ ܠܗ. ܥܕܬܐ ܒܥܝܐ، ܐܝܬܢ ܓܘ ܥܕܬܐ ܐܘܦ ܐܢܝ ܐܝܬܠܗܘܢ ܚܕܟܡܐ ܒܥܝ ܚܡܝ، ܒܥܝ ܡܦܠܚܝ ܠܗ ܠܐܕܝܘܡ. ܐܝܢܐ ܠܐ ܦܪܡܝ ܠܗ، ܐܢܫ̈ܐ ܠܐ ܦܪܡܝ ܠܗ. ܗܪ ܗܕܟ ܙܐ ܐܚܢܢ، ܢܕܥܪܚ ܠܓܢܢ. ܐܢܐ 30 ܫܢ̈ܐ ܐܢܐ ܗܘܝܐ ܝܘܢ ܦܠܚܐ، ܗܘܝܐ ܝܘܢ، ܐܝܟ ܬܢܚ، ܦܠܫܐ، ܠܐ ܦܠܫܐ ܒܐܝܕܬ̈ܐ، ܐܝܢܐ ܒܗܡܙܡܬܐ ܠܕܐܗܐ ܫܘܠܐ. ܩܕ ܠܙܡ ܝܠܗ، ܘܓܪܓ ܐܚܢܢ ܬܪܓܡܚ ܠܗ ܛܟܣܢ، ܛܟܣܐ ܕܥܕܬܐ ܙܐ، ܨܠܘ̈ܬܢ، ܪ̈ܐܙܢ، ܬܪܓܡܚ ܠܗ ܠܠܫܢܐ ܚܕܬܐ، ܘܠܫܢܐ ܕܝܠܗ ܦܪܡܘܝܐ ܐܕܝܘܡ ܐܬܘܪܝܐ ܕܐܕܝܘܡ. ܒܪܢܫܐ ܐܬܘܪܝܐ ܕܐܕܝܘܡ. ܠܐ ܗܘܚ ܕܒܝܩܐ ܐܚܟܝ ܒܕܗܘ. ܡܢ ܗܕܟ ܫܘܪܝܢ ܐܢܐ ܬܘܪܓܡܢ ܛܟܣܐ ܕܪܙܐ ܕܩܘܪܒܢܐ، ܛܟܣܐ ܕܥܡܕܐ، ܠܠܫܢܐ ܚܕܬܐ. ܘܪܒܐ ܓܗ̈ܐ ܡܘܩܪܒܘܢ، ܐܝܡܢ ܕܝܢܐ ܛܠܝܒܐ ܡܚܫܚܝܬ̈ܐ، ܡܘܩܪܒܘܢ ܐܘܦ ܙܐ ܩܐ ܥܠܢܐ ܕܥܕܬܐ، ܩܐ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ. ܘܫܡܥ ܠܝ ܓܘ ܕܐܗܐ ܚܪܬܐ ܩܕ ܓܘ ܐܘܣܬܪܠܝܐ ܗܘܝܢܐ ܥܒܝܕܐ، ܗܘܝܢܐ ܥܒܝܕܐ ܚܕ ܟܬܒܐ ܠܕܐܗܐ ܡܢܕܝ، ܘܥܠܬܐ ܕܚܕܘܬܐ ܝܠܗ ܐܝܐ ܕܘܙܘܬܐ، ܘܐܢܐ ܓܢܝ ܥܒܝܕܘܢ ܐܗܐ ܡܢܕܝ، ܥܒܝܕܢ ܟܘܪ̈ܣܝܬܐ، ܘܒܘܨܡܢܢ ܙܐ ܚܕܟܡܐ ܒܠܫܢܐ ܐܬܘܪܝܐ ܕܪܝܐ، ܐܢܐ ܛܟܣ̈ܐ ܪܝܙܐ ܘܪܙܐ ܕܥܕܬܐ. ܨܠܘ̈ܬܐ ܕܥܕܬܐ. ܘܚܕ ܡܢܕܝ ܐܢܐ ܚܫܒܢ ܪܒܐ ܐܢܢܩܝܐ، ܪܒܐ ܐܠܨܝܐ، ܘܓܪܓ ܝܠܗ، ܚܕ ܘܓܒܘܬܐ ܝܠܗ، ܘܠܝܬܐ ܝܠܗ ܥܠܢ ܥܒܕܚ ܠܗ ܐܗܐ ܫܘܠܐ، ܐܢ ܠܐ، ܐܢܫ̈ܐ ܠܐ ܒܥܝ ܐܙܠܝ ܝܬܒܝ ܘܐܕܝܘܡ ܠܐ ܝܠܗ ܡܚܩܡܬܐ ܓܘ ܡܬܐ ܕܠܝܬ ܗܘܐ ܕܘܟܬܐ ܐܙܠܝ ܗܘܐ، ܐܢܫ̈ܐ ܟܐ ܐܙܠܝ ܗܘܘ ܠܥܘܡܪܐ، ܐܘܦ ܠܐ ܦܪܡܝ ܗܘܘ ܗܝܟ ܡܢܕܝ، ܝܬܒܝ ܗܘܘ ܚܕ ܬܪܝ ܬܠܬܐ ܣܥܬ̈ܐ، ܡܥܒܪܝ ܗܘܘ ܥܕܢܐ ܘܫܡܥܝ ܗܘܘ ܚܕܟܡܐ ܐܘܙ̈ܐ، ܫܡܥܝ ܗܘܘ ܚܕܟܡܐ ܚܒܪ̈ܢܐ، ܡܥܒܪܝ ܗܘܘ ܥܕܢܐ. ܐܕܝܘܡ ܒܪܢܫܐ ܕܐܕܝܘܡ ܠܝܬ ܠܗ ܥܕܢܐ ܕܡܥܒܪ ܠܗ ܒܐܗܐ ܫܘܠܐ. ܒܪܢܫܐ ܕܐܕܝܘܡ ܒܥܐ ܗܘ ܡܢܕܝ ܕܥܒܕ ܠܗ ܝܕܥ ܡܘܕܝ ܝܠܗ ܥܒܕܐ. ܗܘ ܡܢܕܝ ܕܫܡܥ ܠܗ ܝܕܥ ܡܘܕܝ ܝܠܗ ܡܥܢܝܘܗ. ܒܘܬ ܕܐܗܐ ܗܪ ܒܢܘܢ̈ܐ ܕܓܢܝ ܪܒܐ ܓܗ̈ܐ ܘܐܢܐ ܗܡܫܐ ܕܪܫܚ ܗܘܐ ܡܘܕܠܐ. ܝܥܢܝ ܩܡܘ ܠܐ ܝܬܘܢ ܒܐܬܝܐ ܠܥܘܡܪܐ؟ ܝܥܢܝ ܪܒܝ، ܒܒܝ، ܡܘ ܐܙܠܚ ܠܥܘܡܪܐ ܐܚܢܢ؟ ܬܪܝ ܣܥܬ̈ܐ ܒܝܬܒܚ ܬܡܐ ܒܫܡܥܐ ܡܢܕܝ ܕܠܐ ܝܘܚ ܦܪܡܘܝܐ ܡܘܕܝ ܝܬܘܢ ܒܐܡܪܐ. ܠܐ ܝܘܚ ܦܪܡܘܝܐ. ܩܡܘ ܠܐ ܚܫܝ ܥܕܢܐ ܐܙܠܚ ܝܬܒܚ ܚܕ ܕܘܟܐ ܘܫܡܥܐ ܡܢܕܝܢ̈ܐ ܠܐ ܝܘܚ ܦܪܡܘܝܐ؟ ܡܢ ܚܕ ܓܒܐ ܟܬܢܘ ܗܠܒܬ ܪܘܚܢܝܘܬܐ ܠܚܬܡܐ ܓܪܒܢ ܗܘܐ ܩܕ ܣܘܬܪܐ ܥܒܕܢ ܗܘܐ، دفاع ܥܒܕܢ ܗܘܐ، ܩܕ defense ܥܒܕܢ ܗܘܐ ܠܥܕܬܐ ܣܒܒ ܩܫܢ ܡܘ مجبور ܝܢ ܗܘܐ. ܐܝܢܐ ܥܡ ܟܠ ܕܐܗܐ ܠܐ ܡܨܢ ܗܘܐ ܬܢܘ ܠܐ ܝܬܘܢ ܕܘܙ. ܥܡ ܟܠ ܕܐܗܐ ܠܐ ܡܨܢ ܗܘܐ ܬܢܘ ܩܐ ܠܐ ܝܬܘܢ ܕܘܙ. ܠܐ، ܟܬܢܘ ܕܘܙ ܝܬܘܢ. ܕܘܙ ܝܬܘܢ. ܘܒܚܝܠܐ ܕܐܠܗܐ ܒܬ ܗܘܐ ܐܗܐ ܡܢܕܝ. ܚܕ ܝܘܡܐ ܒܬ ܫܡܥܝܬܘܢ ܥܘܡܪܐ ܟܠ ܐܢ ܚܒܪ̈ܢܐ ܦܪܡܝܬܘܢ ܠܗ. ܦܪܡܝܬܘܢ ܠܗ ܟܠܗ. ܠܐ ܐܚܟܝ ܩܪܝܬܐ. ܐܢܐ ܕܪܝܫܢ ܪܒܐ ܡܢ ܥܠܢ̈ܐ ܕܥܕܬܢ ܙܡܝܪܐ ܝܢܐ. ܠܐ ܝܠܗ ܒܣ ܠܕܘܟ ܒܩܪܝܐ ܟܬܒܐ ܩܕܝܫܐ ܐܢ ܦܣܘܩܐ ܕܩܪܝ ܠܗ ܡܢ ܟܬܒܐ ܩܕܝܫܐ، ܩܪܝܢܐ ܐܘܢܓܠܝܘܢ ܘܡܪܝ ܦܘܠܘܣ ܫܠܝܚܐ، ܕܝܘܚ ܒܩܪܝܐ ܒܠܫܢܐ ܚܕܬܐ ܐܚܪܢܐ ܡܘ ܒܥܝ ܐܢܫ̈ܐ؟ ܠܐ، ܠܐ ܝܠܗ ܒܣܐ. ܠܐ ܝܠܗ ܡܠܝܢܬܐ. ܓܪܓ ܟܠܗ ܗܘܐ ܡܦܪܡܝ. ܐܢܐ ܓܢܝ ܥܒܝܕܢ ܪܙܐ ܒܠܫܢܐ ܐܝܛܠܢܝܐ، ܒܠܫܢܐ ܦܪܢܣܝܐ، ܒܠܫܢܐ ܐܢܓܠܣܢܝܐ، ܘܒܛܟܣܐ ܕܠܬܝܢܝ̈ܐ، ܠܐ ܕܥܕܬܐ ܕܝܢ، طبعا ܥܕܬܐ ܕܝܢ ܩܐ ܬܡ ܣܒܒ ܩܐ ܕܐܢ ܕܝܗܘܐ ܬܡܐ ܐܢ ܠܬܝܢܝ̈ܐ، ܓܘ ܡܕܝܢܬܐ ܕܟܪܟܘܟ ܐܝܬ ܗܘܐ ܟܘܡܦܢܝ̈ܐ ܦܪ̈ܝܫܐ، ܦܪܢܣܝ̈ܐ، ܐܝܛܠܢܝ̈ܐ، ܦܝܠܝܦܝܢܝ̈ܐ، ܦܘܠܢܕܝ̈ܐ، ܘܒܠܫܢܐ ܦܘܠܢܕܝܐ ܥܒܝܕܢ ܪܙܐ. ܐܦܢ ܕܠܐ ܝܕܥܢ ܠܫܢܐ ܦܘܠܢܕܝܐ، ܐܝܢܐ ܛܠܒ ܠܝ، ܐܬܐ ܠܗ، ܩܕܡܬܐ ܟܐ ܥܒܕܢ ܗܘܐ ܩܬܝܗܝ ܒܠܫܢܐ ܠܬܝܢܝܐ. ܐܬܐ ܠܗ ܗܘ ܡܫܬܐܠܢܐ ܕܗܝ ܟܘܡܦܢܝܐ ܕܝܗ ܓܘ ܡܕܝܢܬܐ ܕܟܪܟܘܟ، ܐܝܐ ܓܘ ܥܝܪܩ، ܫܢܬܐ ܕ70، 80. ܐܬܐ ܠܗ ܐܡܝܪܗ ܩܬܝ، ܐܡܝܪܗ ksiądz، ܝܥܢܝ ܩܫܐ، ܝܥܢܝ książki، ܝܥܢܝ ܩܫܐ، ܠܫܢܐ ܦܘܠܢܕܝܐ. ܐܡܝܪܗ، ܝܥܢܝ ܪܒܐ ܚܕܟܐ ܡܢܢ ܒܬܟܪܐ ܝܢܐ ܠܫܢܐ ܠܬܝܢܝܐ. ܠܐ ܡܨܬ ܠܫܢܐ ܦܘܠܢܕܝܐ؟ ܐܡܪܝ ܐܢܐ ܠܫܢܐ ܦܘܠܢܕܝܐ ܠܐ ܝܕܥܢ، ܗܪ ܠܐ ܝܘܢ ܫܡܝܥܗ. ܐܡܪܝ ܐܢ ܡܨܬ ܐܬܬ ܡܩܪܬ ܠܝ، ܝܗܒܬ ܠܝ ܚܕܟܡܐ ܕܪܣܐ، ܒܨܘܪܬܐ ܩܕ ܡܨܢ ܩܪܢ. ܣܒܒ ܦܪܡܝܬܐ ܦܪܡܢ، ܣܒܒ ܐܗܐ ܡܢܕܝ ܕܝܘܢ ܐܡܪܗ ܐܡܝܪܘܢ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ، ܒܝܕܥܝܐ ܝܘܢ ܡܢ ܐܡܪܐ. ܐܚܟܝ ܩܕ ܡܨܢ ܩܪܢ ܕܘܙ، ܩܕ ܐܢ ܐܢܫ̈ܐ ܕܝܢܐ ܒܫܡܥܝ ܝܕܥܝ ܡܢ ܐܡܪܐ. ܐܡܝܪܗ ܗܐ، ܘܐܬܐ ܠܗ ܐܢܫܘܢܐ، ܩܡ ܝܗܒܠ ܠܝ ܚܕܟܡܐ ܕܪܣܐ، ܘܐܢܐ ܫܩܠ ܠܝ ܒܡܫܝܢ، ܫܩܠ ܩܠܐ، ܒܙܘܠ ܩܠܐ ܥܒܕ ܠܝ، ܘܟܐ ܫܡܥܢ ܗܘܐ ܘܝܠܦ ܠܝ، ܘܫܘܕܪܢ ܩܡ ܝܗܒܠ ܠܝ ܟܬܒܐ، ܗܠ ܐܕܝܐ ܟܣܠܝ ܝܢܐ ܟܬܒܐ ܕܛܟܣܐ ܕܪܙܐ ܒܠܫܢܐ ܦܘܠܢܕܝܐ. ܘܫܘܪܐ ܠܝ ܢܝܚܐ ܢܝܚܐ، ܐܡܪܐ، ܣܒܒ ܟܠ ܚܕܒܫܒܐ ܟܬܝܒܐ ܩܘܪܒܐ ܕ400 ܓܢܬ̈ܐ، ܐܘܪܙܐ ܘܢܩܒܐ. ܟܬܝܒܐ، ܥܒܕܢ ܗܘܐ ܠܗ ܪܙܐ خصوصي ܩܬܝܗܝ ܓܘ ܥܘܡܪܐ ܕܝܢ ܗܘܐ ܥܕܢܐ ܓܘ ܡܕܝܢܬܐ ܕܟܪܟܘܟ. ܒܪܫ ܟܐ ܥܒܕܢ ܗܘܐ ܪܙܐ خصوصي ܩܬܝܗܝ. ܐܝܬ ܫܘܪܐ ܠܝ ܢܝܚܐ ܢܝܚܐ ܒܐܡܪܐ ܒܠܫܢܐ ܦܘܠܢܕܝܐ، ܘܪܒܐ ܝܗܘܐ ܪܙܝ، ܘܐܢܝ ܟܐ ܙܡܪܝ ܗܘܘ، ܘܡܚܝ ܗܘܘ ܒܓܝܬܪ، ܡܚܝ ܗܘܘ ܐܢܐ، ܠܦܘܬ ܛܟܣܐ ܕܝܗܝ. ܘܛܟܣܐ ܕܝܗܝ ܐܢܐ ܟܐ ܬܢܝ، ܛܟܣܐ ܠܬܝܢܝܐ، ܛܟܣܐ ܪܗܘܡܝܐ. ܒܠܫܢܐ ܦܘܠܢܕܝܐ. ܗܪ ܗܕܟ ܙܐ ܐܝܬ ܗܘܐ ܐܝܛܠܢܝܐ ܟܬܝܒܐ ܒܬܪܝ ܠܒܠܝ ܗܘܐ ܠܝ ܓܘ ܕܘܟܬܐ ܕܟܘܡܦܢܝܐ ܕܝܗܝ ܕܐܝܬ ܗܘܐ ܠܗܘܢ، ܚܕܟܐ ܪܚܩܐ ܝܗܘܐ ܡܢ ܡܕܝܢܬܐ، ܬܡܐ ܟܐ ܥܒܕܢ ܗܘܐ ܩܬܝܗܝ ܪܙܐ. ܦܠܓܘ ܒܠܫܢܐ ܐܝܛܠܢܝܐ، ܦܠܓܘ ܒܠܫܢܐ ܐܢܓܠܣܢܝܐ، ܡܣܒܒ ܐܝܬ ܗܘܐ ܠܗܘܢ ܐܘܦ ܙܐ ܦܠܚ̈ܐ ܡܢ ܦܝܠܝܦܝܢ، ܦܝܠܝܦܝܢܝ̈ܐ، ܕܠܐ ܝܕܥܝ ܗܘܘ ܠܫܢܐ ܐܝܛܠܢܝܐ، ܐܢܓܠܣ ܝܕܥܝ ܗܘܘ، ܐܝܬ ܟܐ ܥܒܕܢ ܗܘܐ ܗܕܟ ܩܬܝܗܝ. ܗܕܟ ܙܐ ܦܪܢܣܝ̈ܐ ܪܒܐ ܦܘܓܠܦܬܐ ܕܐܝܬ ܗܘܐ ܠܗܘܢ ܓܘ ܡܕܝܢܬܐ ܕܟܪܟܘܟ، ܐܝܬ ܗܘܐ ܚܕ ܟܘܡܦܢܝܐ ܫܡܗ ܣܘܓܪܝܐ، ܟܬܝܒܐ ܐܘܦ ܐܢܝ ܛܠܒܝ ܗܘܘ، ܟܐ ܥܒܕܢ ܗܘܐ ܠܗ ܪܙܐ ܒܝܠ ܥܕܢܐ ܥܕܢܐ، ܐܢܝ ܠܐ ܟܠ ܚܕܒܫܒܐ ܝܢܐ، ܟܠ ܟܡܐ ܥܕܢܐ ܚܕ، ܒܠܫܢܐ ܦܪܢܣܝܐ ܡܚܠܝ. ܐܘܟܝ. ܦܐ ܩܐ ܛܘܦܣܐ ܝܥܢܝ ܐܡܪܢ ܓܪܓ ܐܘܦ ܨܠܘܬܐ ܗܘܝܐ ܒܗܘ ܠܫܢܐ ܕܐܢܫܐ ܦܪܡܝ ܠܗ. ܣܒܒ ܗܝ ܨܠܘܬܐ ܕܐܡܪܚ ܠܗ ܕܐܢܫܐ ܠܐ ܦܪܡܝ ܠܗ، ܐܢܐ ܚܫܒܢ ܗܝ ܨܠܘܬܐ ܠܝܬ ܠܗ ܟܘ ܗܝܟ ܚܕ ܦܠܛܐ. ܠܐ ܗܘܝ ܠܗ ܦܠܛܐ. ܐܚܟܝ ܩܐ ܕܐܢ ܡܥܒܪܬܐ ܕܥܕܢܐ ܝܠܗ ܒܣܝܡܘܬܐ، ܒܠܟܐ ܐܘܙ̈ܐ ܗܘܝ ܒܣܝܡ̈ܐ ܗܘܝ، ܐܢܫ̈ܐ ܚܡܠܝ ܒܝܗ. ܐܢܐ ܒܘܫ، ܐܢܐ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܕܝܢ ܟܐ ܚܡܠܝ ܒܐܢ ܐܘܙ̈ܐ ܒܣܝܡ̈ܐ ܕܫܡܥܝ ܠܗ، ܡܣܒܒ ܟܐ ܡܕܟܪܝ ܠܗ ܒܣܘܪܘܬܝܗܝ. ܘܐܗܐ ܝܠܗ ܚܕ ܡܢܕܝ ܢܦܫܢܝܐ، ܣܝܟܘܠܘܓܝܐ، ܟܐ ܪܓܫܝ ܒܪܗܬܘܬܐ. ܪܗܬܘܬܐ ܢܦܫܢܝܬܐ. ܐܝܐ. ܐܝܢܐ ܩܕ ܡܡܛܝ ܚܕ ܦܪܡܝ، ܚܕ ܝܘܠܦܢܐ، ܚܕ ܝܕܥܬܐ ܪܘܚܢܝܬܐ، ܠܐ ܡܨܝ ܫܩܠܝ ܡܣܒܒ ܠܐ ܝܢܐ ܦܪܡܘܝܐ ܡܘܕܝ ܝܠܗ. ܠܐ ܝܢܐ ܦܪܡܘܝܐ ܡܘܕܝ ܝܢܐ ܡܘܓܡܪܐ، ܡܘܕܝ ܝܢܐ ܡܥܢܝܐ ܪܘܚܢܝܐ ܘܣܦܪܝܐ ܕܐܢ ܚܒܪ̈ܢܐ ܕܝܢܐ ܒܫܡܥܝܐ. ܩܐ ܒܘܬ ܕܐܗܐ ܪܒܐ ܐܢܢܩܝܬܐ ܝܠܗ ܩܕ ܟܠ ܥܕܬ̈ܐ ܐܗܐ ܫܘܠܐ ܥܒܕܝ ܠܗ. ܥܕܬܐ ܕܟܬܘܠܝܟ ܗܠ ܫܢܬܐ ܕ70 ܐܘܦ ܐܢܝ ܕܒܝܩܝ ܗܘܘ ܒܠܫܢܐ ܠܬܝܢܝܐ. ܕܟܪܢ ܐܢܐ ܟܐ ܩܪܢ ܗܘܐ ܬܡܐ ܓܘ ܡܕܝܢܬܐ ܕܪܘܡܐ، ܟܐ ܩܪܢ ܗܘܐ ܓܘ ܚܕ ܡܕܪܫܬܐ ܕܝܗܝ، ܕܥܕܬܐ ܕܟܬܘܠܝܟ، ܕܥܕܬܐ ܕܦܦܐ. ܐܘܦ ܬܡܐ ܟܠ ܝܘܡ ܐܝܬ ܗܘܐ ܠܢ ܪܙܐ ܒܠܫܢܐ ܠܬܝܢܝܐ. ܫܘܪܐ ܠܢ ܐܚܢܢ ܒܛܠܒܐ، ܐܣܟܘܠܝܐ ܕܝܘܚ ܗܘܐ ܡܢ 70 ܐܬܪ̈ܘܬܐ. ܒܛܠܒܐ ܩܕ ܩܡܘ ܥܒܕܘܢ ܒܗܠ ܠܫܢܐ ܕܝܘܚ ܒܝܠܦܐ، ܕܝܘܚ ܗܡܙܘܡܐ ܒܝܗ، ܠܫܢܐ ܝܛܠܢܝܐ، ܠܐ ܟܬܒܐ ܠܐ ܗܘܝܐ ܐܝܬ ܡܢ ܩܕܡܬܐ ܝܠܗ ܒܠܫܢܐ ܠܬܝܢܝܐ، ܠܫܢܐ ܠܬܝܢܝܐ ܝܠܗ ܠܫܢܐ ܩܕܝܫܐ. ܐܘܦ ܐܢܝ ܐܝܟ ܕܪܒܐ ܡܢܢ ܟܐ ܬܢܝ ܩܕ ܠܫܢܐ ܥܬܝܩܐ ܝܠܗ ܠܫܢܐ ܩܕܝܫܐ. ܠܝܬܢ ܠܫܢܐ ܩܕܝܫܐ. ܗܝܟ ܚܕ ܠܫܢܐ ܠܐ ܝܠܗ ܩܕܝܫܐ. ܩܕܝܫܐ ܝܠܗ ܒܪܢܫܐ، ܩܕܝܫܐ ܝܠܗ ܡܪܝܐ ܐܠܗܐ ܘܗܡܙܡܢ ܕܡܪܝܐ ܐܠܗܐ ܐܚܟܝ. ܠܐ ܠܫܢܐ ܐܝܬܢ ܩܕܝܫܐ، ܠܐ ܡܠܘܐܐ ܐܝܬܢ ܩܕܝܫܐ، ܠܐ ܚܘܫܚܐ ܝܢ ܕܣܓܐ ܐܝܬܢ ܩܕܝܫܐ. ܗܝ ܩܕܝܫܐ ܝܠܗ ܐܠܗܐ. ܠܐ ܟܣܐ ܘܦܝܠܣܐ ܘܦܪܕܐ ܘܣܬܪܐ ܘܡܬܪܐ ܡܢܕܝܢ̈ܐ ܩܕܝܫܐ ܠܝܬܢ ܐܗܐ ܡܢܕܝ. ܝܢ ܓܘܝܕܢܐ ܝܢ ܥܘܡܪ̈ܢܐ ܠܝܬ. ܐܢܐ ܠܐ ܗܡܢܢ ܒܕܐܝܐ ܩܕ ܥܘܡܪܐ ܝܠܗ ܩܕܝܫܐ، ܩܕ ܐܢܐ ܟܐܦ̈ܐ ܘܛܝܢܐ ܝܢܐ ܩܕܝܫܐ. ܠܐ، ܩܕܝܫܐ ܝܠܗ ܗܘ ܕܝܘܚ ܒܥܒܕܐ ܚܠܡܬ ܩܬܗ ܓܘ ܕܗܘ ܒܢܝܢܐ. ܝܠܗ ܡܪܝܐ ܐܠܗܐ ܡܪܢ ܝܫܘܥ ܡܫܝܚܐ، ܗܘ ܝܠܗ ܩܕܝܫܐ. ܐܝܢܐ ܗܘ ܒܢܝܢܐ ܠܐ ܝܠܗ ܩܕܝܫܐ. ܠܝܬ ܡܢܕܝ ܩܕܝܫܐ، ܡܢ ܕܐܟܝ ܕܐܡܪܝ، ܝܠܗ ܡܪܝܐ ܐܠܗܐ ܫܘܒܚܐ ܠܫܡܗ ܩܕܝܫܐ، ܗܡܙܡܢܗ ܝܢܐ ܩܕܝܫܐ، ܘܚܪܬܐ ܒܪܢܫܐ ܕܝܠܗ ܐܠܗܐ ܒܪܝܗ ܠܨܠܡܗ ܠܕܡܝܬܗ ܝܠܗ ܩܕܝܫܐ. ܗܐ، ܓܪܓ ܡܝܩܪܚ ܐܗܐ ܒܪܢܫܐ، ܡܝܩܪܚ ܐܝܩܪܐ ܕܒܪܢܫܐ، dignity ܕܝܗ، ܐܝܩܪܐ ܕܒܪܢܫܐ، ܐܝܩܪܐ ܐܢܫܝܐ. ܡܣܒܒ ܗܘ ܝܠܗ ܚܕ ܪܡܙܐ ܕܡܪܝܐ ܐܠܗܐ ܓܢܗ ܩܡ ܒܪܐ ܠܗ ܠܨܠܡܗ ܠܕܡܝܬܗ. ܒܣܝܡܬܐ. ܒܣܝܡܐ ܪܒܐ ܪܒܝ ܩܫܐ. ܕܡܓܕ ܗܘܝܬ ܪܒܐ ܒܣܝܡܐ ܩܐ ܕܐܢܝ ܚܒܪ̈ܢܐ ܫܦܝܪ̈ܐ ܐܡܝܪܐ ܠܘܟ ܪܒܝ. ܚܕܟܡܐ ܫܢ̈ܐ ܗܘܝܬ ܩܫܐ، ܘܐܕܝܐ ܒܠܟܐ ܕܚܕܟܡܐ ܩܫ̈ܐ ܫܡܥܝ ܠܘܟ ܬܢܝ ܐܡܘ ܡܪܐ ܝܠܗ. ܚܕܟܡܐ ܒܠܟܐ ܕܣܢܝ ܠܘܟ. ܠܐ ܣܙܓܪܝ ܥܡܘܟ ܪܒܝ، ܗܫܝܪ ܗܘܝ. ܗܘܝܬܐ ܝܠܗ ܗܡܫܐ، ܗܘܝܬܐ ܝܠܗ ܪܒܐ ܓܗ̈ܐ. ܗܘܝܬܐ ܝܠܗ. ܒܣܝܡܐ ܪܒܐ ܪܒܝ. ܕܡܓܕ ܗܘܝܬ ܪܒܐ ܒܣܝܡܐ، ܐܝܬܠܝ ܐܝܩܪܐ ܘܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ، ܝܘܡܐ ܬܒܝܠܝܐ ܠܫܢܐ ܕܝܡܐ ܝܘܬ ܥܡܢ ܓܘ ܒܪܢܡܐ ܕܗܓܝܢܐ ܐܬܘܪܝܐ ܘܐܡܝܪܐ ܠܘܟ ܐܢܝ ܚܒܪ̈ܢܐ ܒܘܬ ܠܫܢܐ، ܒܘܬ ܠܫܢܐ ܕܓܢܢ، ܒܘܬ ܠܫܢ̈ܐ ܦܪ̈ܝܫܐ، ܪܒܐ ܛܘܦܣܐ ܡܘܝܐ ܠܘܟ ܘܪܒܐ ܐܢܢܩܝܬܐ ܝܠܗ. ܐܢܐ ܪܒܐ ܒܚܕܝܐ ܝܘܢ ܩܕ ܚܕ ܝܘܡܐ ܡܢ ܩܕܡ ܥܕܢܐ ܗܘܡܙܡ ܠܢ ܐܚܟܝ ܚܕ ܡܘܚܒܪܘܟ ܩܬܝ، ܚܕ ܫܠܡܐ ܕܪܐ ܠܘܟ، ܕܐܟܝ ܝܬܘܢ، ܕܐܟܝ ܠܐ ܝܬܘܢ، ܚܕ ܬܪܝ ܚܒܪ̈ܢܐ ܗܘܡܙܡ ܠܢ ܘܐܢܐ ܐܡܪܝ ܪܒܝ ܝܘܡܐ ܕܠܫܢܐ ܝܠܗ، ܬܐ ܥܒܕܚ ܚܕ ܚܘܪܙܐ ܪܒܝ ܠܐ ܐܡܪ ܠܗ. ܗܠܐ ܠܐ ܝܠܗ ܗܘܝܬܐ ܚܕ ܡܢܕܝ ܛܠܒܚ ܪܒܝ ܬܢ ܠܐ ܡܨܢ ܝܢ ܠܐ، ܝܢ ܡܢܕܝܢ̈ܐ ܐܚܪ̈ܢܐ. ܐܝܡܢ ܡܘܛܠܒܐ ܝܘܚ ܪܒܝ ܗܘܝܐ ܝܠܗ ܗܘ ܩܕܡܝܐ ܩܕ ܗܘܝܪܢ ܠܗ ܘܐܡܝܪܐ ܠܗ ܗܝ ܘܐܬܝܐ ܝܠܗ ܓܘ ܚܘܪܙܢ ܘܗܘܝܬ ܪܒܐ ܒܣܝܡܐ، ܐܝܬܠܝ ܐܝܩܪܐ ܪܒܝ. ܐܢܐ ܙܐ ܐܝܩܪܐ ܓܘܪܐ ܝܠܗ ܩܬܝ. ܒܣܝܡܐ ܪܒܐ. ܪܒܝ، ܐܕܝܐ ܠܐ ܡܪܝܚܚ ܥܠ ܫܡܥܢ̈ܢ ܡܘܚܒ̈ܐ، ܕܐܟܝ ܕܦܘܩܕ ܠܘܟ ܚܕܟܡܐ ܡܢ ܩܕܡ ܥܕܢܐ، ܗܡܙܡܬܐ ܝܪܝܟܬܐ ܡܣܩܘܕܐ ܝܠܗ. ܐܚܢܢ ܕܐ ܟܠܘܫܐ ܝܘܚ ܩܕ ܚܘܪܙܢ ܠܐ ܡܪܝܚܚ ܠܗܘܢ ܪܒܐ، ܩܕ ܠܐ ܡܣܩܕܚ ܠܗܘܢ ܚܙܝܢ̈ܢ، ܘܩܕ ܐܟܐ ܓܗܐ ܐܚܪܬܐ ܡܢܕܪܫ ܒܥܝ ܦܬܚܝ ܠܗܘܢ ܚܘܪܙܢܝ ܘܚܙܝ ܠܗܘܢ. ܓܘ ܚܘܬܡܐ ܕܐܗܐ ܒܪܢܡܐ ܕܐܕܝܘܡ، ܡܘ ܡܨܝܬ ܬܢܝܬ ܩܐ ܝܡܐ ܐܬܘܪܝܬܐ، ܩܐ ܒܒܐ ܐܬܘܪܝܐ، ܩܐ ܢܢܘܢܬܐ ܐܬܘܪܝܬܐ، ܩܐ ܟܠ ܐܢ ܦܪܨܘܦܐ ܩܕ ܡܩܘܡܐ ܝܢܐ ܝܠ̈ܐ ܓܘ ܒܝܬܐ، ܩܕ ܓܘ ܐܝܕܝܗܝ ܝܠܗ ܠܫܢܐ ܒܬ ܚܝܐ ܓܘ ܕܐܗܐ ܒܝܬܐ، ܝܢ ܒܬ ܦܐܫ ܡܝܬܐ؟ ܦܩܘܕ ܪܒܝ. ܗܝ ܒܣܡܬܐ، ܚܕ ܫܘܠܐ ܪܒܐ ܐܢܢܩܝܐ ܝܠܗ ܘܪܒܐ ܟܬܘܢܝ ܝܠܗ ܘܪܒܐ ܡܪ ܩܝܘܢܕܝܢܘܣ، ܝܥܢܝ ܩܝܘܢܕܝܢܘܣ ܙܐ ܡܢ ܟܡܐ ܐܢܢܩܝܐ، ܟܡܐ ܐܠܨܝܐ ܝܠܗ ܗܕܟ ܡܪ ܩܝܘܢܕܝܢܘܣ ܓܘܪܐ ܝܠܗ، ܘܚܕ ܡܫܬܐܠܢܘܬܐ ܓܘܪܬܐ ܐܝܬܠܗܘܢ ܒܒܐ ܝܡܐ، ܩܕ ܓܘ ܕܐܗܐ ܓܓܠܐ ܕܠܫܢܐ ܘܕܡܪܕܘܬܐ ܕܝܢ، ܕܟܠܫܝ ܐܝܟ ܡܨܝܬܝܗܝ، ܡܚܦܛܝ ܐܝܟ ܡܨܝܬܝܗܝ، ܩܕ ܫܒܩܝ ܐܗܐ ܠܫܢܐ ܦܐܫ ܡܘܚܒܐ ܡܢ ܒܢܘܢ̈ܐ ܘܡܢ ܢܘܓ̈ܐ، ܦܐܫ ܡܘܚܒܐ ܡܢܝܗܝ، ܘܠܐ ܡܬܝ ܬܪܩܠܝܬ̈ܐ ܩܐ ܒܘܬ ܚܛܪ ܗܐ ܐܗܐ ܚܒܪܐ ܠܐ ܝܠܗ ܕܝܢ ܘܐܗܐ ܚܒܪܐ ܝܠܗ ܕܝܢ ܘܐܗܐ ܚܒܪܐ ܥܬܝܩܐ ܠܐ، ܓܪܓ ܥܬܝܩܐ ܗܘܐ، ܠܐ، ܘܐܝܡܢ ܕܝܢܐ ܒܢܘܢ̈ܐ ܡܦܠܘܚܐ ܚܕܟܡܐ ܚܒܪ̈ܢܐ ܕܠܫܢܐ ܕܗܘ ܐܬܪܐ ܒܚܝܐ ܝܢܐ ܓܘܗ، ܠܐ ܣܢܝ ܠܐ، ܠܐ ܗܘܝܐ ܘܠܐ ܝܠܗ ܕܘܙ، ܠܐ، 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 ܚܘܫ ܝܗܒܝ ܠܗ ܠܒܐ، okay، ܠܐ ܝܠܗ ܚܕ problem، ܠܐ ܝܠܗ ܚܕ ܟܬܪܐ ܩܕ ܡܦܠܚܚ ܚܒܪ̈ܢܐ. ܐܚܟܝ ܗܘ ܡܢܕܝ ܐܢܢܩܝܐ ܡܨܝܐ ܝܠܗ ܠܫܢܢ ܗܡܙܡܚ ܠܗ. ܝܥܢܝ ܗܘ ܣܘܠܓܣܐ ܕܠܫܢܢ، ܗܘ structure ܕܠܫܢܢ، ܠܐ ܫܒܩܚ ܠܗ. ܡܦܠܚܚ ܚܒܪ̈ܢܐ ܪܒܐ ܡܢ ܕܐܢܝ ܠܫܢ̈ܐ ܐܚܪ̈ܢܐ، ܐܝܢܐ ܗܪ ܗܡܙܡܚ ܒܠܫܢܐ ܕܓܢܢ. ܓܪܒܝ ܩܐ ܒܒܐ ܝܡܐ ܓܢܝܗܝ، ܥܘܕܠܐ ܩܡ ܝܠܝܗܝ ܘܢܘܓܝܗܝ ܗܡܙܡܝ، ܘܗܪ ܗܕܟ ܙܐ ܟܡܐ ܕܡܨܝ ܬܢܝ. ܐܢܐ ܒܕܘܙܘܬܐ ܒܢܘܢ̈ܝ ܟܐ ܗܡܙܡܝ ܪܒܐ ܓܗ̈ܐ، ܝܬܒܝ، ܐܢ ܝܬܒܝ ܒܥܘܕܠܐ ܟܐ ܗܡܙܡܝ ܒܠܫܢܐ ܣܘܝܕܝܐ ܕܝܢܐ ܠܝ. ܐܝܢܐ ܗܡܫܐ ܐܢܐ ܠܐ ܬܢ، ܠܐ، ܠܐ ܗܘܝܐ ܗܡܙܡܝܬܘܢ، ܐܚܟܝ ܟܐ ܬܢ ܚܙܝܡܘܢ. ܡܘܣܒܒ ܩܡܘ ܠܝܬ ܠܢ ܠܫܢܐ، ܠܐ، ܐܚܪ ܒܒܝ ܐܢܐ ܡܢܕܝ، ܬܢ، okay، ܡܦܠܚܝܡܘܢ ܚܒܪ̈ܢܐ ܕܠܐ ܝܬܘܢ ܒܝܕܥܝܐ ܒܠܫܢܐ ܕܝܢ، ܡܦܠܚܝܡܘܢ ܚܒܪ̈ܢܐ ܕܠܫܢܐ ܣܘܝܕܝܐ. ܐܚܟܝ ܠܐ ܫܒܩܘܢ ܠܗ ܗܝ ܗܡܙܡܬܐ ܟܠܗ ܕܠܫܢܐ ܕܝܢ. ܐܢܐ ܚܫܒܢ ܐܗܐ ܐܘܪܚܐ ܝܠܗ ܒܘܫ ܗܣܢܝܐ ܘܒܘܫ ܡܪܐ ܕܦܝܕܐ، ܒܘܫ ܐܝܬܠܗ ܦܠܛܐ ܡܢ ܬܢܚ ܠܐ ܓܪܓ ܗܡܙܡܝܬܘܢ ܐܚܟܝ، ܠܐ ܗܡܙܡܝܡܘܢ ܒܠܫܢܐ ܐܢܓܠܣܢܝܐ، ܠܐ ܗܡܙܡܝܡܘܢ ܒܠܫܢܐ ܣܘܝܕܝܐ، ܝܢ ܫܪܟܐ ܕܠܫܢ̈ܐ ܐܚܪ̈ܢܐ، ܐܚܟܝ ܗܡܙܡܝܡܘܢ ܒܠܫܢܐ ܕܓܢܢ. ܠܐ ܡܨܝ ܡܣܟܢ̈ܐ ܗܡܙܡܝ ܟܠ ܡܢܕܝ ܒܠܫܢܐ ܕܓܢܢ. ܐܝܢܐ ܐܗܐ ܐܘܪܚܐ، ܝܥܢܝ ܐܝܟ ܬܢܚ ܚܕ compromise ܥܒܕܚ، ܚܕ ܐܘܪܚܐ ܡܨܥܝܬܐ، ܩܕ ܡܨܚ ܪܒܐ ܥܕܢܐ ܚܡܚ ܠܗ ܠܫܢܢ، ܪܒܐ ܥܕܢܐ ܠܐ ܡܬܚ ܬܪܩܠܬܐ ܩܐ ܒܢܘܢ̈ܢ ܘܒܢܬܢ ܩܕ ܐܙܠܝ ܠܩܕܡܐ ܒܝܘܠܦܢܐ ܕܝܗ، ܒܝܘܠܦܢܐ ܘܣܦܪܝܘܬܐ ܕܝܗ. ܒܣܝܡܐ. ܪܒܝ، ܒܥܝܢ ܚܕ ܛܘܦܣܐ ܡܝܬܝܢ ܒܘܬ ܝܠ̈ܐ ܙܥܘܪ̈ܐ ܘܒܘܬ ܚܡܝܬܐ ܕܠܫܢܐ ܓܘ ܒܝܬܐ. ܐܚܢܢ ܒܪܝܐ ܕܐܪܡܢܝܐ ܝܘܚ، ܘܐܝܡܢ ܫܘܪܐ ܠܢ ܗܡܙܘܡܐ، ܐܝܡܢ ܕܠܫܢܐ ܕܝܠܐ ܙܥܘܪܐ ܦܬܚ ܠܗ ܘܫܪܐ ܠܗ ܗܡܙܘܡܐ، ܐܚܢܢ ܗܘܡܙܡ ܠܢ ܒܬܠܬܐ ܠܫܢ̈ܐ، ܐܪܡܢܝܐ، ܐܘܪܘܣܢܝܐ ܘܠܫܢܐ ܕܝܢ. ܘܐܘܪܘܣܢܝܐ ܝܡܢ ܡܠܘܦܢ ܗܘܐ، ܣܒܒ ܩܕ ܝܠܦܚ ܡܢ ܙܥܘܪܘܬܢ، ܩܕ ܓܪܓ ܐܙܠܚ ܠܡܕܪܫܬܐ ܓܘ ܐܪܡܢܝܐ، ܓܘ ܡܬܘ̈ܬܐ ܕܝܢ ܡܕܪܫܝܬ̈ܐ ܝܢܐ ܕܐܘܪܘܣܢܝܐ، ܠܐ ܝܢܐ ܕܐܪܡܢܝܐ. ܩܕ ܡܨܚ ܗܘܐ ܩܪܚ ܗܘܐ ܘܝܠܦܚ ܗܘܐ ܘܠܐ ܗܘܝ ܗܘܐ ܠܢ problem. ܝܡܢ ܓܘ ܒܝܬܐ ܡܢܢ ܗܡܙܘܡܐ ܗܘܐ ܒܠܫܢܐ ܕܐܘܪܘܣܢܝܐ ܩܕ ܡܠܦܐ ܗܘܐ ܠܢ. ܐܢܝ ܐܚܪ̈ܢܐ ܓܘ ܒܝܬܐ ܟܠܗ ܗܡܙܡܝ ܗܘܘ ܒܠܫܢܐ ܕܝܢ، ܐܚܟܝ ܦܠܛܚ ܗܘܐ ܓܘ ܥܠܘܠܐ ܠܫܢܐ ܕܐܪܡܢܝܐ. ܬܠܬܐ ܠܫܢ̈ܐ ܚܕ ܓܗܐ. ܚܕ ܕܢܐ ܡܐܡܪܐ ܡܪܘܚ ܗܘܐ ܒܬܠܬܐ ܠܫܢ̈ܐ. ܕܐܬܐ ܦܪܡܝ ܡܘ ܐܡܝܪܘܢ ܐܢܝ ܝܠ̈ܐ ܙܥܘܪ̈ܐ. ܘܪܒܐ ܐܣܩܐ ܗܘܐ ܩܐ ܟܠܗ ܩܕ ܩܐ ܕܝܢ ܦܪܡܝ ܗܘܘ. ܩܐ ܕܝܢ ܪܒܐ ܗܣܢܝ ܗܘܐ. ܐܚܢܢ ܟܠ ܚܒܪ̈ܢܐ ܒܫܬܪܚ ܗܘܐ ܒܘܝܕܠ ܘܗܡܙܘܡܚ ܗܘܐ. ܗܘ ܡܢܕܝ ܥܒܕܘܢܐ ܠܐܟܐ ܓܘ ܪܘܣܝܐ ܝܠ̈ܐ ܙܥܘܪ̈ܐ ܕܝܢ ܬܪܝ ܠܫܢ̈ܐ، ܕܐܘܪܘܣܢܝܐ ܘܠܫܢܐ ܕܝܢ. ܐܚܢܢ ܬܠܬܐ ܒܚܒܛܐ ܝܘܚ ܗܘܐ، ܐܢܝ ܬܪܝ ܒܚܒܛܐ ܝܢܐ. ܘܡܢ ܟܠܗ ܐܢܢܩܝܐ ܡܥܓܒܢܐ ܡܢܕܝ ܝܠܗ، ܩܕ ܡܐܠܬܐ ܡܦܠܚܚ ܠܗ ܒܕܗܘ ܠܫܢܐ ܕܐܝܟܐ ܕܒܚܝܐ ܝܘܚ، ܘܡܢ ܒܬܪܗ ܚܒܪܐ ܥܒܕ ܠܝ ܒܠܫܢܐ ܕܝܢ. ܐܚܢܢ ܗܕܟܐ ܥܒܝܕܚ ܒܠܫܢܐ ܕܐܪܡܢܝܐ، ܩܐ ܛܘܦܣܐ ܐܟܠܝ ܠܫܢܐ ܕܐܪܡܢܝܐ ܬܢܚ ܗܘܐ، ܥܒܕ ܠܝ ܠܫܢܐ ܕܝܢ. ܐܕܝܐ ܝܠ̈ܐ ܙܥܘܪ̈ܐ ܕܝܢ ܗܡ ܗܕܐ ܐܘܐ ܡܢܕܝ ܥܒܕܘܢܐ، ܠܫܢܐ ܕܐܘܪܘܣܢܝܐ ܡܦܠܚܝ ܠܗ ܐܝ ܡܐܠܬܐ، ܘܚܪܬܐ ܡܢ ܒܬܪܗ ܬܢܝ ܠܗ ܚܒܪܐ ܥܒܕ ܠܝ. ܘܐܕܝܐ ܢܘܓܬܐ ܕܝܝ ܗܪ ܗܘ ܡܢܕܝ ܥܒܕܘܗ ܠܗ. ܐܡܪܐ ܢܢ ܒܥܝܢ сидеть ܥܒܕܢ. ܐܢܐ ܠܐ ܝܘܢ ܐܡܪܐ ܩܡ ܕܚܕ ܬܘܢܝ ܠܟܝ ܡܘ ܐܡܪܚ، ܐܡܪܢ ܐܝܟܐ ܒܥܝܬ ܝܬܒܬ. Сидеть ܥܒܕܢ. ܐܡܪܐ ܒܥܝܢ ܬܝܒܬܐ ܥܒܕܢ. ܒܥܝܢ ܙܡܪܬܐ ܥܒܕܢ، ܐܡܪܐ ܗܕܟܐ ܗܡܙܘܡܐ ܝܠܗ، ܒܥܝܢ петь ܥܒܕܢ. Петь ܝܥܢܝ ܙܡܪܐ. ܒܥܝܢ ܙܡܪܐ ܥܒܕܢ. ܗܕܟܐ ܗܡܙܘܡܐ ܝܢܐ ܝܠ̈ܐ ܙܥܘܪ̈ܐ، ܘܓܗܬܐ ܝܠܗ ܩܕ ܠܐ ܡܙܕܥܚ ܠܗܘܢ، ܘܩܬܝ ܬܢܚ ܡܘ ܐܡܪܚ، ܗܕܟܐ ܩܡ ܐܡܪܚ، ܗܕܟܐ ܕܘܙ ܠܐ ܝܠܗ، ܓܪܓ ܗܕܟܐ ܬܢܝܬ. ܐܢܐ ܐܡܪܢ ܗܘܢ ܡܘ ܒܥܝܬ ܙܡܪܬ، ܝܐ ܐܝܟܐ ܒܥܝܬ ܝܬܒܬ، ܝܐ ܐܡܪܐ ܒܥܝܢ ܐܟܠܬܐ ܥܒܕܢ، ܐܡܪܢ ܡܘ ܒܥܝܬ ܐܟܠܬ. ܐܢܐ ܗܘ ܚܒܪܐ ܒܠܫܢܐ ܕܝܢ ܐܡܪܘ ܗܘܢ. ܘܐܝܢ ܦܪܡܘܝܐ ܝܠܗ ܘܒܫܡܥܝܐ ܝܠܗ ܗܘ ܚܒܪܐ. ܘܚܕܟܡܐ ܓܗ̈ܐ ܗܕܟܐ ܗܪ ܬܢܝܬܐ ܥܒܕܚ، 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 ܦܝܫܐ ܝܠܗ ܠܐܟܐ ܓܘ ܕܐܗܐ computer ܦܝܫܐ ܝܠܗ. ܐܝܢܐ ܐܝܟ ܕܐܡܪܐ ܗܪ ܗܕܟܐ ܗܘܐ ܠܗ ܐܘܦ ܐܚܢܢ. ܗܪ ܗܘ ܡܢܕܝ ܕܐܡܪܐ ܗܘܐ ܠܗ. ܐܕܝܐ ܙܐ ܪܒܐ ܓܗ̈ܐ ܐܝܟ ܕܐܡܪܐ، ܫܬܝܐ ܥܒܕ ܠܝ، مثلا ܕܡܟܐ ܥܒܕ ܠܝ، ܝܥܢܝ ܐܝܐ ܕܐܡܪܐ. ܐܗܐ ܡܢܕܝ ܐܝܬܢ ܓܘ ܒܢܝ̈ ܡܠܬܢ ܓܘ ܪܒܐ ܕܘܟܢ̈ܐ. ܐܝܬ ܪܒܐ ܕܘܙ ܕܐܡܪܐ، ܐܢܐ ܐܡܐ ܓܝܘܢ، ܩܕ ܓܪܓ ܠܐ ܡܢܘܪܚ ܠܗ ܒܢܘܢ̈ܢ. ܚܘܫ ܬܢܝ ܗܕܟ. ܫܒܘܩ ܐܡܪܝ، ܐܢܐ ܐܟܠܬܐ ܥܒܕ ܠܝ، ܚܝܦܐ ܥܒܕ ܠܝ، ܙܡܪܐ ܥܒܕ ܠܝ، ܠܐ ܚܬܡܐ. ܫܒܩܚ ܠܗ ܘܐܚܢܢ ܚܪܬܐ ܡܕܪܣܚ ܩܬܗ، ܐܝܢܐ ܠܐ ܝܠܗ ܚܕ ܡܢܕܝ ܠܐ ܡܢܚܦܚ ܠܗ. ܐܢ ܕܝܢܐ ܒܓܠܛܐ. ܐܗܐ ܐܚܟܝ ܒܥܝܢ ܗܘܐ ܬܢܢ ܗܘܐ ܘܗܝ ܕܪܒܐ. ܒܣܝܡܐ ܪܒܐ ܪܒܝ ܩܫܐ، ܕܐܟܝ ܕܐܡܪܝ، ܟܠ ܚܘܒܝ ܘܐܝܩܪܝ ܘܓܘ ܡܘܪܠܝ ܥܕܢܐ ܥܡܘܟ ܘܪܒܐ ܚܕܝ ܠܝ ܩܕ ܐܗܐ ܚܘܪܙܢ ܐܬܐ ܠܗ ܥܠ ܐܝܬܘܬܐ، ܘܗܡܘܢܐ ܝܘܢ ܦܪ̈ܓܢܢ ܡܘܚܒ̈ܐ ܒܬ ܩܒܠܝ ܒܘܣܡܐ ܘܝܘܬܪܢܐ ܡܢ ܟܠ ܐܢ ܚܒܪ̈ܢܐ ܕܩܕ ܐܡܝܪܐ ܠܘܟ، ܘܒܬ ܥܒܕܝ ܠܗ ܟܢܫܬܐ ܥܠ ܢܬܗ، ܕܐܟܝ ܕܬܢܝ ܗܘܐ ܣܒܢ ܥܒܘܕ ܠܗ ܟܢܫܬܐ ܥܠ ܢܬܘܟ، ܩܕ ܠܫܢܐ ܝܠܗ ܐܢܢܩܝܐ، ܠܫܢܐ ܕܝܡܐ ܝܠܗ ܐܢܢܩܝܐ ܩܐ ܟܠ ܐܡܘ̈ܬܐ، ܟܠ ܐܘܡܬܐ ܠܫܢܐ ܕܓܢܗ، ܕܐܢܐ ܗܡܫܐ ܒܐܡܪܐ ܝܘܢ ܠܝܬ ܦܪܫܘܢܝܐ ܡܢܝ ܝܘܚ، ܟܠ ܚܕ ܚܡܝ ܠܗ ܠܫܢܗ ܘܡܪܕܘܬܗ ܘܠܐ ܬܠܩܚ. ܟܠ ܚܕ ܐܘܡܬܗ ܠܙܡ ܡܝܩܪܐ، ܘܡܝܩܪܐ ܡܪܕܘܬܗ، ܡܝܩܪܐ ܠܫܢܗ، ܣܦܪܝܘܬܐ ܘܫܪܟܐ. ܘܗܡ ܗܕܐ ܐܚܢܢ ܗܘ ܠܫܢܐ ܟܡ ܥܬܝܩܐ، ܠܙܡ ܡܝܩܪܚ ܠܗ. ܒ1000 ܫܢ̈ܐ ܐܚܢܢ ܗܠ ܐܕܝܐ ܦܝܫܐ ܝܘܚ، ܒ1000 ܫܢ̈ܐ ܐܚܢܢ ܠܝܬ ܠܢ ܐܬܪܐ، ܐܚܢܢ ܝܬܘܡ̈ܐ ܒܘܪܒܙܐ ܓܘ ܟܠ ܕܘܢܝܐ. ܘܗܠ ܐܕܝܐ ܦܝܫܐ ܝܘܚ ܘܚܘܡܝܐ ܝܘܚ ܠܫܢܢ ܘܠܝܬ ܠܢ ܦܣܣܐ ܠܐ ܚܡܚ ܠܗ. ܠܝܬ ܠܢ ܦܣܣܐ. ܕܐܟܝ ܕܪܒܝ ܐܡܝܪܗ، ܟܘܡܐ ܕܡܦܠܚܚ، ܡܘܕܝ ܚܒܪ̈ܢܐ ܡܦܠܚܚ، ܚܘܛܐ ܚܪܒܫܚ ܠܗܘܢ، ܐܝܢܐ ܚܡܚ ܠܗ. ܕܐܟܝ ܕܐܝܬܢ ܕܐ ܚܡܚ ܠܗ ܨܦܝܝ ܝܠܗ. ܗܘܝܬܘܢ ܪܒܐ ܒܣܝܡܐ. ܪܒܝ، ܡܛܝ ܠܢ ܥܠ ܚܘܬܡܐ ܕܚܘܪܙܢܝ. ܐܝܬ ܠܝ ܐܝܩܪܐ، ܕܡܓܕ ܐܝܬ ܠܝ ܐܝܩܪܐ ܒܣܝܡܐ ܪܒܐ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܪܒܝ ܣܡܝܪ ܚܘܫܒܐ، ܒܐܡܪܐ ܝܘܢ ܒܣܝܡܐ ܪܒܐ ܩܕ ܡܢܕܪܫ ܗܘܐ ܠܘܟ ܥܡܢ ܓܘ ܚܘܪܙܢܝ، ܫܘܦܪܢ ܠܘܟ ܚܘܪܙܢܝ، ܘܗܠ ܚܕܐ ܓܗܐ ܐܚܪܬܐ ܬܦܩܚ ܥܡܘܟ ܪܒܝ ܡܢܕܪܫ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ. ܘܫܒܩܚ ܒܫܝܢܐ ܩܐ ܦܪ̈ܓܢܢ ܡܘܚܒ̈ܐ، ܩܕ ܐܕܝܐ ܒܚܙܝܐ ܝܢܐ ܘܒܫܡܥܐ ܝܢܐ، ܦܪ̈ܓܢܢ ܡܘܚܒ̈ܐ، ܒܫܒܩܘܟܘܢ ܝܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܗܡܘܢܐ ܝܘܢ ܩܕ ܪܒܐ ܩܘܪܒܐ ܥܕܢܐ ܘܗܡܘܢܐ ܝܘܢ ܩܕ ܡܢܕܪܫ ܒܬ ܗܘܝ ܠܢ ܚܘܪܙܐ ܕܐܟܝ ܕܩܕܡܬܐ ܗܘܝܐ ܝܢ ܗܘܐ، ܫܒܬܐ ܚܕܐ ܓܗܐ ܗܘܝܐ ܝܢ ܗܘܐ ܚܘܪܙܐ ܚܝܐ، ܫܒܘܩ ܡܢ ܕܐܢܝ ܒܪܢܡܐ ܦܪ̈ܝܫܐ ܩܕ ܡܨܠܘܝܚ ܗܘܐ ܠܐܝܩܪܐ ܕܝܘܟܘܢ، ܩܕ ܡܢ ܙܘܝܚ̈ܐ ܦܪ̈ܝܫܐ، ܕܦܩܝܬ̈ܐ ܦܪ̈ܝܫܐ، ܡܢ ܐܬܪ̈ܘܬܐ ܦܪ̈ܝܫܐ. ܘܐܕܝܐ ܫܒܩܢܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ.